ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܐܡܢܐ ܡܫܡܗܐ، ܙܡܪܐ ܡܘܚܒܐ ܒܝܕ ܟܠ، ܝܠܗ ܚܕ ܟܘܟܒܐ ܓܘ ܫܡܝܐ ܕܙܡܪܬܐ ܐܬܘܪܝܬܐ. ܐܝܬܠܗ ܚܕܐ ܡܙܠܬܐ ܪܒܐ ܒܪܝܟܬܐ ܓܘ ܙܡܪܐ ܘܚܕܟܡܐ ܙܡܪ̈ܝܬܐ ܒܣܝܡ̈ܐ ܕܦܝܫܐ ܝܢܐ ܝܠܝܦܐ ܡܢ ܚܙܝܢ̈ܐ ܘܫܡܥܢ̈ܐ. ܩܐ ܒܘܬ ܗܕܟܐ ܡܚܒܢ̈ܐ ܕܝܗ ܝܢܐ ܪܒܐ، ܦܪܝܣܐ ܝܢܐ ܡܢ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ ܗܠ ܐܡܪܝܟܐ، ܗܠ ܝܘܪܘܦ، ܗܠ ܐܘܣܬܪܠܝܐ ܘܫܪܟܐ ܕܐܬܪ̈ܘܬܐ ܕܐܝܬ ܓܘܝܗܝ ܡܢ ܒܢܝ̈ ܥܡܢ. ܐܪܚܐ ܕܐܗܐ ܚܠܩܬܐ ܝܠܗ ܐܡܢܐ ܚܒܝܒܐ ܘܠܬܪ ܥܙܝܙ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܡܢܢ ܚܒܝܒܐ ܐܝܟ ܐܪܚܐ ܓܘ ܕܐܗܐ ܚܘܪܙܐ ܘܓܘ ܕܐܗܐ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ. ܒܣܝܡܐ ܪܒܐ ܡܝܩܪܐ ܫܠܝܡܘܢ، ܐܝܬܠܝ ܐܝܩܪܐ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܫܪܘܟܐ ܝܘܢ ܓܘ ܕܐܗܐ ܩܢܬ ܣܘܪܝܝܬܐ ܐܬܘܪܝܬܐ. ܗܘܝܬ ܒܣܝܡܐ ܐܡܢܢ ܡܝܩܪܐ. ܩܕܡ ܕܥܒܪܚ ܓܘ ܕܝܠܝܬܐ، ܒܥܝܢ ܟܠܢ ܟܣ ܬܪܝ ܢܘܩܙ̈ܐ ܒܓܠܕܘܬܐ. ܢܘܩܙܐ ܩܕܡܝܐ، ܚܫܒܢ ܡܝܩܪܘܬܘܟ ܘܐܝܟ ܚܕ ܡܢܝܢܐ ܐܚܪܢܐ ܡܢ ܐܡܢ̈ܐ ܡܝܩܪ̈ܐ، ܝܠܗ ܓܗܐ ܩܕܡܝܬܐ ܕܒܗܘܝܐ ܝܠܗ ܦܪܣܬ ܗܘܝܐ ܝܬܘܢ ܐܪܚܐ ܓܘ، ܐܡܪܚ ܦܪܣ ܚܙܘܐ ܪܘܫܡܝܐ ܕܐܬܪܐ. ܝܥܢܝ، ܥܝܪܩܝܬܐ ܣܘܪܝܝܬܐ ܝܠܗ ܚܕ ܣܗܡܐ ܡܢ شبكة ܕܝܘܕܥܐ ܥܝܪܩܝܐ، جزء من شبكة الإعلام العراقي، ܗܘ ܕܝܠܗ الوسيلة الإعلامية الرسمية لجمهورية العراق. ܩܕܡܬܐ ܒܕܥܒܪ ܙܒܢܐ ܕܛܟܣܐ ܕܥܒܪ ܚܫܒܢ ܠܐ ܝܗܘܐ ܗܘܝܬܐ ܗܕܟܐ ܦܪܣܬ. ܐܚܢܢ ܩܐܠܢ ܐܝܩܪܐ ܝܠܗ ܩܐ ܡܝܩܪܘܬܘܟ ܕܐܟܝ ܒܪܥܫܬ. ܩܐ ܕܝܕܐ ܪܒܐ ܐܝܩܪܐ ܝܠܗ ܩܕ ܝܠܗ ܚܕ ܩܢܬ، ܚܕ ܝܘܕܥܐ ܘܚܕ ܩܢܬ ܝܠܗ ܕܐܬܪܐ ܚܒܝܒܐ ܕܥܝܪܩ، ܩܕ ܐܢܐ ܓܢܝ ܒܪܝܐ ܕܥܝܪܩ ܝܘܢ، ܒܓܕܕ. ܘܩܕ ܠܐ ܐܚܟܝ ܐܬܘܪ̈ܝܐ ܒܚܙܝܐ ܝܢܐ، ܐܘܦ، ܝܥܢܝ ܒܢܝ̈ ܥܡܢ ܐܬܪܐ ܕܥܝܪܩ ܘܟܠܗ ܓܘ ܕܘܢܝܐ ܒܚܙܝܐ ܝܢܐ، ܩܬܝ ܐܝܩܪܐ ܪܒܐ ܓܘܪܐ ܝܠܗ. ܒܣܝܡܐ. ܗܘܝܬ ܒܣܝܡܐ، ܐܘܦ ܩܐܠܢ ܝܠܗ ܐܝܩܪܐ ܓܘܪܐ ܐܡܢܢ ܚܒܝܒܐ. ܗܪ ܒܕܗܝ ܥܕܢܐ، ܝܥܢܝ ܐܘܐ ܢܣܝܘܢܐ، ܐܝܐ تجربة ܝܠܗ ܩܐ ܓܗܐ ܩܕܡܝܬܐ ܓܘ تاريخ ܚܕܬܐ ܕܐܬܪܐ ܕܥܝܪܩ، تاريخ الحديث، ܕܗܘܝܐ ܦܪܝܫܬܐ ܚܕܐ ܐܬܝܪܝܬܐ، ܚܕܐ قناة ܦܪܝܫܬܐ مخصصة ܩܐ ܒܢܝ̈ ܥܡܢ ܟܠܢܐܝܬ، ܝܥܢܝ ܒܟܠ ܫܡܢ̈ܐ ܕܒܢܝ̈ ܥܡܢ، ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܘܝܠܗ ܐܝܟ ܕܐܡܝܪܝ ܪܘܫܡܝܬܐ، ܝܥܢܝ رسمية. ܐܗܐ ܦܣܘܥܬܐ، ܐܗܐ خطوة ܕܐܟܝ ܕܡܛܝܡܘܢܐ ܝܠܗ ܡܝܩܪܘܬܘܟ، كيف تقيمها؟ ܗܠܒܬ ܐܢܐ ܟܐ ܚܙܢ ܠܗܘܢ ܐܢܝ قناة ܕܝܢܐ ܓܘ ܕܐܬܪܢ، ܘܕܐܟܝ ܬܢܝ، follow ܥܒܕܢ ܠܗܘܢ. ܚܕ ܡܢ ܕܐܬܝ ܓܢܝ ܦܪܓܢܐ العراقية ܝܠܗ، ܘܣܒܒ ܝܐ ܬܢܝ ܐܝܐ ܛܒܐ ܘܡܢܕܝܢ̈ܐ ܒܘܬ ܐܬܪܢ، ܒܥܝܢ ܝܕܥܢ ܡܘ ܝܠܗ ܒܪܝܐ ܓܘ ܐܬܪܢ ܘܚܕܪ̈ܘܢܗ. ܡܓܕ ܩܬܝ ܪܒܐ ܐܝܩܪܐ ܝܠܗ ܘܫܘܗܪܐ ܩܕ ܐܕܝܘܡ ܫܪܘܟܐ ܝܘܢ ܓܘ ܕܐܗܐ قناة ܩܕ ܠܐ ܝܢܐ ܒܣܦܪܐ ܗܡܢ ܥܠܝ. ܐܚܢܢ ܟܐ ܫܪܟܚ ܓܘ ܕܐܢܝ قناة ܕܝܢ ܣܘܪ̈ܐ ܘܗܕܟܐ ܓܘ ܕܘܢܝܐ. ܐܝܢܐ ܐܗܐ ܡܢܕܝ ܩܬܝ ܪܒܐ ܓܘܪܐ ܝܠܗ ܘܪܒܐ ܦܝܫ ܛܘܗܪܢ ܒܝܗ. ܐܚܢܢ ܒܘܫ ܒܚܕܝܐ ܝܘܚ ܘܐܦ ܩܐ ܕܝܢ ܐܝܩܪܐ ܪܒܐ ܓܘܪܐ ܝܠܗ. ܓܘ ܕܐܝܐ ܗܡܙܡܬܐ ܕܐܘܐ ܣܘܘܕܐ ܐܡܢܢ ܚܒܝܒܐ، حوار، ܐܝܟ ܕܝܕܥܢ ܫܡܝܥܢ ܘܚܙܝܢ، ܡܝܩܪܘܬܘܟ ܠܐ ܪܒܐ ܡܚܒܬ ܕܦܩܝܬܐ ܝܘܕܥܝܐ، لقاءات إعلامية. ܕܘܙ ܝܠܗ ܗܘ ܡܢܕܝ ܘܩܡܘ؟ ܕܘܙ ܝܠܗ ܣܒܒ، ܡܝܩܪܐ ܫܠܝܡܘܢ ܝܕܥܬ ܡܘܕܝ، ܐܚܢܢ ܗܠܒܬ ܐܘܡܬܐ ܕܝܢ ܠܝܬܠܢ professional، ܝܥܢܝ، ܐܢܐ ܐܕܝܐ ܐܢܐ ܚܕ ܐܘܡܢܐ، ܚܕ ܙܡܪܐ، ܠܐ ܗܘܝ، ܓܪܓ ܗܘܐ ܚܕ ܥܕܢܐ ܦܪܡܝ ܚܕܟܡܐ ܒmusic، ܦܪܡܝ تاريخ ܕܝܝ ܡܘܕܝ ܝܠܗ، ܐܙܠ مطالعة ܥܒܕ، homework ܕܝܗ ܥܒܕ ܠܗ، ܐܢܐ ܐܝܡܢ ܫܘܪܝܐ ܡܢܕܝ، ܐܝܟ ܕܐܬ ܗܡܙܡ ܗܩܝ ܠܢ ܒܘܬ ܚܝܘܬܘܟ. ܐܕܝܐ ܐܢܐ ܡܘ ܗܩܢ، 50 ܫܢ̈ܐ ܒܙܡܪܢ، ܡܘ ܗܩܢ ܠܗܘܢ؟ So ܠܐ ܗܘܝ، ܐܢܐ ܝܠܗ ܫܘܐܠܐ ܥܝܕܝܐ، تقليدية ܒܐܡܪܐ، ܐܚܢܢ ܓܪܒܚ ܐܚܪܢܐ ܠܐ ܗܘܚ. ܘܟܠ ܒܘܩܪܐ ܐܗܐ ܝܠܗ. ܝܥܢܝ، ܡܢ ܗܕܟ ܚܕܟܡܐ ܗܘܐ ܠܗ، ܚܕ ܡܢܕܝ lame ܗܘܐ ܠܗ. ܘܠܐ ܐܡܪܝ، ܝܥܢܝ، ܚܕ ܡܢܕܝ، ܝܥܢܝ، ܠܐ ܝܠܗ ܩܨܬ ܐܢܐ ܒܕܒܩܘܢ ܓܢܝ، ܠܐ، no، ܐܚܢܢ ܚܕ ܐܘܡܬܐ ܝܘܚ، ܘܐܢܐ ܩܝܡܢ ܓܘ ܚܕ ܒܝܬܘܬܐ ܡܣܟܢܬܐ، ܘܐܢܐ ܚܕ ܡܢ ܕܐܢܝ، ܠܐ ܝܠܗ ܓܘܪܘܬܐ، أكيد ܠܐ ܝܠܗ ܓܘܪܘܬܐ. ܐܝܢܐ ܠܐ ܗܘܝ، ܝܥܢܝ، ܒܝܬܘ ܚܕ ܐܢܐ musician ܚܝܠܢܐ، ܕܐܬܐ ܚܕ ܐܢܐ ܒܩܪ ܡܢܕܝܢ̈ܐ ܩܕ ܐܘܐ ܝܠܐ، ܠܐ ܝܠܗ ܝܕܥ ܒܘܬ music، ܠܐ ܝܕܥ. ܡܢܕܝܢ̈ܐ ܗܕܟܐ ܗܘܝܐ ܝܢܐ، ܐܢܐ ܩܕܐ ܚܕܟܡܐ ܪܚܩܢܢ ܡܢ ܕܐܗܐ ܡܢܕܝ. ܩܐ ܒܘܬ ܗܕܟܐ ܐܘܦ ܝܠܗ ܚܕ ܩܢܝܬܐ ܩܐܠܢ ܕܐܕܝܘܡ ܝܘܬ ܥܡܢ ܡܝܩܪܘܬܘܟ، ܓܪܒܢ ܓܘ ܒܘܩܪ̈ܐ ܕܝܠܗ ܗܘܢ، ܝܥܢܝ ܐܡܪܚ تقليدي، ܩܕ ܓܪܒܚ ܡܣܒܚ ܚܝܠܐ ܕܡܝܩܪܘܬܘܟ ܒܒܘܩܪ̈ܐ. ܥܙܝܙ، ܫܟܘܪܐ ܗܬܘܬܘܟ. ܡܣܒܚ ܚܝܠܐ ܕܚܙܝܢ̈ܐ. ܫܟܘܪܐ ܗܬܘܬܘܟ ܥܙܝܙ. ܐܢܐ ܠܐ ܫܪܢ ܐܝܡܢ ܕܫܘܪܝܐ ܘܟܡܐ ܕܙܡܝܪܐ ܘܠܐ، ܗܪ ܒܫܪܢ ܡܢ ܚܪܝܘܬܐ. ܒܬܪ ܕܐܝܐ ܡܙܠܬܐ ܪܚܬܐ ܕܙܡܪܐ. ܡܝܩܪܘܬܘܟ ܐܡܝܪܘܟ، ܐܢܐ ܒܠܟܐ ܕܠܐ ܬܚܪܢ ܗܘܐ ܚܕ رقم ܬܘܚܒܐ، ܐܡܝܪܘܟ 50 ܫܢ̈ܐ ܙܘܕܐ ܒܨܘܪܐ. 50 ܫܢ̈ܐ. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܥܙܝܙܐ. ܘܒܚܝܠܐ ܕܐܠܗܐ ܫܢ̈ܐ ܕܝܠܗ ܒܐܬܝܐ، ܐܚܪܢܐ ܘܐܚܪܢܐ ܗܘܬ ܒܪܘܝܐ مبدع، ܙܡܪ̈ܝܬܐ ܚܕܬ̈ܐ ܘܒܣܝܡ̈ܐ. ܐܝܐ ܦܪܩܚ ܡܢܗ. ܐܚܟܝ ܒܥܝܢ ܐܡܪܢ، ܗܠ ܐܕܝܘܡ ܝܘܡܐ، ܒܬܪ ܕܐܝܐ ܡܙܠܬܐ ܪܚܬܐ ܘܪܘܝܚܬܐ، ܘܐܢܝ ܙܡܪ̈ܝܬܘܟ ܒܣܝܡ̈ܐ ܕܦܝܫܐ ܝܢܐ ܡܘܚܒ̈ܐ ܡܢ ܟܢܫܐ، ܒܪܝܫܐ ܕܡܝܩܪܘܬܘܟ ܐܝܟ ܐܡܢܐ. ܗܠܒܬ ܟܠ ܚܕ ܐܡܢܐ ܘܟܠ ܦܪܨܘܦܐ ܓܘܢܐܝܬ ܐܝܬܠܗ ܢܝܫܐ ܘܐܓܪܬܐ ܓܘ ܚܝ̈ܐ. ܒܪܝܫܐ ܕܡܢ ܐܡܢܐ ܡܨܝ ܠܘܟ ܬܡܡܬ ܢܝܫܘܟ، تحقق هدفك، ܘܡܨܝ ܠܘܟ ܡܡܛܬ ܐܓܪܬܐ ܕܝܘܟ، رسالة ܕܝܘܟ الفنية؟ ܐܘܐ ܪܒܐ ܨܦܝܝ ܒܘܩܪܐ ܡܝܩܪܐ ܫܠܝܡܘܢ. ܝܕܥܬ ܡܘܕܝ، music ܠܝܬ ܠܗ ܦܪܩܐ. Music ܠܐ ܦܪܩܐ. ܟܠ ܝܢܐ ܚܝܠܐ، ܟܠ ܚܝܠܐ ܒܬ ܐܬܝܐ ܠܘܟ ܐܢܬ ܥܒܕܬ ܠܗ ܩܐ ܒܢܝ̈ ܐܘܡܬܘܟ. ܝܥܢܝ ܠܐ ܝܠܗ ܡܨܬ ܬܢܝܬ ܦܪܩ ܠܗ. ܝܥܢܝ ܝܠܗ ܐܝܟ ܕܟܬܘܪܘܬܐ، ܐܝܟ طب، ܟܠ ܝܘܡ ܚܕ ܡܢܕܝ ܒܬ ܐܬܐ. So music ܝܠܗ ܟܣܠܝ ܚܕ ܡܙܠܬܐ ܗܪ ܕܐܙܠܬ ܒܝܗ، ܘܐܢ ܦܪܩ ܠܘܟ ܕܐ ܒܠܟܐ، ܝܥܢܝ ܒܠܟܐ ܩܠܘܟ ܠܐ ܦܪܩ ܠܗ، ܟܚ ܠܗ، ܐܝܢܐ ܡܢܕܪܫ ܕܗܘܝ ܠܘܟ ܐܝܟ ܬܢܝ ܥܪܒܝܐ طموح، ܗܪ ܒܥܝܬ ܥܒܕܬ ܡܢܕܝ. ܘܐܢܐ ܚܕ ܡܢ ܕܐܢ ܐܘܡܢ̈ܐ ܙܡܪ̈ܐ ܩܕ ܗܡܫܐ ܛܥܘܝܢ ܒܬܪ ܡܢܕܝ ܚܕܬܐ، ܩܕ ܡܩܪܒܢ ܩܐ ܒܢܝ̈ ܐܘܡܬܝ. ܚܙܝ، ܐܚܪ ܒܢܝ̈ ܐܘܡܬܢ ܒܚܝܐ ܝܢܐ ܓܘ ܓܠܘܬܐ، ܐܘܦ ܠܐܟܐ ܠܐ ܝܢܐ ܐܚܟܝ ܒܫܡܥܝܐ ܡܘܣܝܩܐ ܕܐܬܘܪ̈ܝܐ، ܒܫܡܥܝܐ ܝܢܐ ܡܘܣܝܩܐ ܕܥܪܒܝܐ، ܐܬܪ̈ܘܬܐ ܦܪܝܫܐ ܕܥܪܒܝܐ، ܡܘܣܝܩܐ ܕܐܝܪܢܝܐ، ܐܪܡܢܝܐ، ܐܕܝܐ ܐܡܪܝܟܝܐ. So ܒܢܝ̈ ܥܡܢ ܐܢܝ جيل، ܐܢܝ ܒܢܝ̈ ܐܝܐ ܥܠܝܡ̈ܐ ܕܝܢ، ܓܪܓ ܝܗܒܚ ܠܗܘܢ ܗܡܫܐ ܚܕ ܡܢܕܝ ܚܕܬܐ ܩܕ ܠܐ ܣܩܕܝ ܡܢ ܡܘܣܝܩܐ ܕܐܬܘܪ̈ܝܐ. ܓܪܓ ܗܘ ܡܢܕܝ ܕܒܫܡܥܝܐ ܝܢܐ، ܠܐ ܒܥܝܚ ܡܘܣܝܩܐ ܕܝܢ ܗܘܝܐ ܒܘܫ ܠܐ ܐܝܟ ܕܐܢܝ. ܒܥܝܢ ܗܡܫܐ ܓܪܒܢ ܡܘܣܝܩܐ ܕܝܢ ܡܡܛܢܐ ܒܚܝܠܐ ܕܐܢܝ، ܐܦܢ ܐܢܝ ܐܝܬ ܠܗܘܢ ܐܬܪ̈ܘܬܐ، ܐܝܬ ܠܗܘܢ ܙܘܙ̈ܐ ܒܘܫ ܡܢܢ. ܐܝܢܐ ܐܢܐ ܗܡܫܐ ܓܪܒܢ ܡܘܣܝܩܐ ܕܝܝ ܗܘܝܐ ܒܛܒܩ ܡܢ ܕܐܢܝ. ܘܠܐ ܦܪܩܐ، ܠܐ، ܐܢܐ ܗܡܫܐ ܒܬ ܐܢ ܡܢܕܝܢ̈ܐ ܚܕܬ̈ܐ ܥܒܕܢ، ܚܝܠܐ ܚܕܬܐ ܒܐܬܝܐ ܝܢܐ، ܘܐܚܘܠܬܐ ܕܐܘܡܬܢ ܥܒܪܐ ܝܠܗ ܓܘ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܘܠܬܐ ܡܫܚܠܦܐ ܘܛܘܪܐ. ܘܡܢ ܕܐܢ ܐܚܘܠܬܐ ܘܥܒܪܚ ܐܘܦ ܐܢܐ ܙܡܪ̈ܝܬܝ ܗܕܟ. ܐܝܢܐ ܠܐ، ܦܪܩܬܐ ܠܝܬ ܠܗ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ، ܒܬ ܬܢܢ ܟܠ ܥܕܢܐ ܘܥܕܢܐ ܩܕ ܡܩܪܒܬ ܩܐ ܡܢܕܝ ܒܣܝܡܐ. ܒܣܝܡܐ. ܐܘܐ ܣܘܕܐ، ܐܘܐ حوار، ܡܝܘܝܐ ܝܠܗ ܠܚܕ ܒܘܩܪܐ ܐܚܪܢܐ، ܗܪ ܝܠܗ ܩܘܪܒܐ، ܐܝܢܐ ܒܥܝܢ ܪܒܐ ܟܠܢ ܟܣ ܕܐܗܐ ܢܘܩܙܐ، ܩܕ ܗܘܐ ܓܠܝܐ ܩܐ ܡܝܩܪܘܬܘܟ، ܩܐ ܐܡܢ̈ܢ ܚܒܝܒ̈ܐ، ܩܐ ܚܙܝܢ̈ܢ ܚܒܝܒ̈ܐ. ܫܘܐܠܐ ܕܝܠܗ ܠܐ ܝܠܗ ܐܣܝܪܐ ܒܚܕ ܦܠܢ ܐܡܢܐ، ܘܠܐ ܝܠܗ ܬܘܚܒܐ ܒܚܕ ܦܠܢ ܦܪܨܘܦܐ، ܝܠܗ ܓܘܢܝܐ. سؤال عام. ܐܘܦ ܒܘܬ ܡܝܩܪܘܬܘܟ. ܩܐ ܟܠ ܒܛܠܒܚ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܗܠܒܬ، ܗܠܒܬ. ܝܠܗ ܓܘܢܝܐ عام، أأكد، ܝܠܗ عام. ܐܝܓܗ ܕܙܡܪܐ ܡܛܝܐ ܝܠܗ ܠܚܕ ܥܘܡܪܐ، ܚܘܫ ܐܡܪܚ ܓܘܪܐ، ܝܥܢܝ ܗܘܝܐ ܝܠܗ ܓܘܪܐ ܒܫܢ̈ܐ. ܘܪܓܫܐ ܝܠܗ ܩܠܐ ܕܝܗ ܟܫܝܚ ܠܗ. ܐܝܓܗ ܐܢ ܚܘܠܡܢܐܝܬ صحياً، ܐܢ ܗܘܐ ܒܪܝܢܬܐ ܝܠܗ ܓܪܫ، ܝܥܢܝ ܩܐ ܛܘܦܣܐ ܓܓܪܐ ܝܢ ܫܬܝܬܐ، ܩܠܐ ܟܫܝܚ ܠܗ. ܡܢ ܕܐܢܝ، ܡܢ ܕܐܢܝ ܬܪܝ ܪ̈ܥܝܢܐ ܝܘܬ ܡܝܩܪܘܬܘܟ. ܐܢ ܟܠܐ ܡܢ ܙܡܪܐ ܐܚܟܝ ܗܠ ܠܐܟܐ ܘܒܣܐ، ܐܝܬܠܗ تاريخ، ܐܝܬܠܗ ܙܡܪ̈ܝܬܐ ܝܕܝܥ̈ܐ، ܐܘܦܢ ܦܐܫ ܩܪܝܐ ܟܝܕܐ ܩܐ ܡܫܬܘܝܬ̈ܐ، ܩܐ ܙܘܝܚ̈ܐ، ܝܢ ܠܐ، ܗܪ ܒܙܡܪ، ܐܘܦܢ ܩܠܐ ܕܘܠܗ ܟܫܝܚܐ، ܝܬܟܠ، يعتمد على تاريخ ܕܐܝܬܠܗ، على ܡܚܒܬܐ ܕܐܢܫ̈ܐ ܩܠܐ ܕܝܗ، ܐܘܦܢ ܚܕܟܐ ܠܫ ܝܠܗ ܡܨܝܐ يأدي. ܒܘܪܡܝ ܠܝ ܩܨܬ، ܡܝܠ ܒܘܩܪܐ. ܙܐ، ܡܠܬ ܐܢܝ ܝܢܐ decide ܥܒܕܝ، ܐܢܝ ܩܕ ܙܡܪܐ ܟܡܐ ܒܙܡܪ. ܐܢܝ ܦܪܫܝ، ܝܥܢܝ ܐܢܝ حددوا. ܐܢ ܐܢܐ ܩܠܝ ܗܠܐ ܨܦܝܝ ܝܠܗ، ܘܒܫܡܥܝܐ ܝܢܐ ܘܥܒܕܢ ܡܢܕܝܢ̈ܐ ܚܕܬ̈ܐ، ܙܡܪܬܝ ܚܕܐ ܚܕܬܐ ܒܕܒܩܐ ܝܠܗ ܓܘ ܕܐܗܐ ܫܒܝܠܐ، ܓܘ ܗܕܝܐ ܓܘ ܕܐܗܐ social media. ܐܢ ܩܪܝ ܠܗܘܢ تلفون ܐܢܐ ܩܪܝ ܠܝ، ܐܢܐ ܒܚܫܒܢ ܗܠ ܐܢ ܩܠܝ، ܗܠܒܬ ܐܢ ܩܠܝ ܗܘܐ ܗܠܐ ܨܦܝܝ. ܐܟܐ ܝܠܗ ܢܘܩܙܐ، ܐܡܢܐ ܡܝܩܪܐ. ܐܝܢܐ ܐܢ ܩܠܐ ܟܫܝܚܐ ܝܠܗ، ܠܐ ܝܠܗ ܡܨܝܐ ܕܐܟ ܩܡ ܟܡܐ ܫܢ̈ܐ ܕܐܟ. So ܐܢ ܩܠܐ ܟܫܝܚܐ ܝܠܗ، ܗܝ ܥܕܢܐ ܐܢ ܚܕ ܥܕܢܐ ܝܠܗ ܐܘܡܢܐ، ܝܢ ܝܠܗ، ܝܢ فنان، ܝܢ ܝܠܗ ܚܕ ܙܡܪܐ. ܐܢ ܝܠܗ فنان ܡܨܐ ܟܬܒ ܚܒܪ̈ܢܐ، ܡܨܐ ܟܬܒ ܗܘܙܐ، ܡܨܐ ܥܒܕ، ܠܐ ܦܪܩ ܡܢ فن. ܐܘܦܢ ܟܠܢ، ܠܝܬ ܠܝ ܚܝܠܐ ܕܙܡܪܢ، ܐܝܢܐ ܒܗܝܪܢ ܓܘܢܩ̈ܐ ܘܚܡܬ̈ܐ ܕܝܢ، ܕܥܒܕܢ music، ܕܥܒܕܢ ܚܒܪ̈ܢܐ، ܗܘ ܚܝܠܐ ܩܐ ܓܢܝ ܡܢܕܝܢ̈ܐ ܒܥܝܢ ܥܒܕܢ ܗܘܐ ܠܗܘܢ، ܒܝܗܒܢ ܩܐ ܒܢܝ̈ ܥܡܢ، ܩܐ ܝܠ̈ܐ ܘܒܢܬ̈ܐ ܓܝܠ. ܗܝ ܥܕܢܐ ܒܠܟܐ ܡܢ ܙܡܪܐ ܒܟܠܢ، ܐܝܢܐ ܡܢ music ܠܐ ܟܠܢ. ܪܒܐ ܨܦܝܝ. ܝܥܢܝ ܗܘ ܒܘܩܪܐ ܩܡܘܕܝ ܝܗܘܐ ܐܡܢܐ ܡܝܩܪܐ، ܩܕ ܥܒܕܢ ܗܘܐ ܚܕ، ܝܥܢܝ ܒܪܩܘܒܠܝܘܬܐ، ܚܕ مقارنة، ܐܝܬܢ ܚܕܟܡܐ ܓܓܠ̈ܐ، ܚܕܟܡܐ مجالات، ܝܥܢܝ ܒܪܢܫܐ ܡܛܐ ܠܗ ܠܚܕ ܥܘܡܪܐ ܬܘܚܒܐ ܓܪܓ ܟܠܐ، ܝܥܢܝ ܐܝܟ ܛܘܦܣܐ، ܐܬܠܝܛܘܬܐ، رياضة، ܓܘܬܐ ܕܐܩܠܐ. ܓܘܬܐ ܕܐܩܠܐ ܐܢܝ ܡܛܐ ܠܗ 30 ܫܢ̈ܐ، ܡܫܪܐ ܫܒܝܐ ܕܝܗ ܒܨܪܐ، ܣܒܒ ܠܐ ܐܝܬ ܠܗ لياقة بدنية، ܝܥܢܝ 31، 32، 33، 34، ܥܒܕܝ اعتزال. ܫܒܘܩ ܡܢ ܚܕܟܡܐ ܐܝܟܢܘ̈ܬܐ، حالات ܐܚܪ̈ܢܐ ܒܘܫ ܡܪܝܚܝ. ܦܒܥܐ ܠܝ ܥܒܕܢ ܚܕ مقارنة، إنه ܝܥܢܝ ܗܕܝܢ ܗܘܐ ܡܚܘܪܐ، ܟܬܘܒܐ ܠܐ، ܡܨܐ ܗܠ ܝܘܡܐ ܐܚܪܝܐ ܓܘ ܚܝ̈ܐ ܗܘܐ ܟܬܒܐ. ܝܢ ܒܟܬܒܐ ܙܡܪ̈ܝܬܐ، ܝܢ ܗܘܐ ܚܕ ܡܪܚܢܢܐ، ملحن، ܗܪ ܗܘ ܡܢܕܝ. ܐܢܐ ܢܝܫܝ ܝܗܘܐ ܙܡܪܐ ܬܚܒܐܝܬ تحديداً ܘܡܠܘܐܐ ܕܩܠܐ. ܐܝܢܐ ܚܕ ܓܗܐ ܒܠܟܐ ܩܠܘܟ ܨܦܝܝ ܝܠܗ، ܒܣ ܡܟܟܚܢܬܐ ܝܠܗ ܓܘ ܕܐܢܝ طيارات ܘܐܙܠܬ ܣܦܪ، ܚܙܝܬ ܐܘܦ ܚܕ ܕܐܢܝ ܚܕ ܫܘܠܐ ܐܝܬܢ، ܚܕ engineer ܝܠܗ ܡܛܐ ܠܗ 65 ܫܢ̈ܐ، ܥܒܕܐ ܝܢܐ retire. ܒܥܝ ܡܥܒܪ ܥܕܢܐ ܡܢ ܟܠܦܬܗ، ܠܝܬ ܠܗ ܥܕܢܐ ܐܙܠ، ܝܥܢܝ ܠܐ ܝܠܗ ܐܙܠ ܫܘܠܐ. ܒܬܝܒܐ ܝܠܗ ܒܫܩܠ تقاعد، ܥܒܕܐ ܝܠܗ تقاعد. So ܐܝܐ ܚܕ ܡܢܕܝ طبيعي ܝܠܗ. ܐܘܦ ܒܠܟܐ ܐܢܐ ܩܠܝ ܗܠܐ ܨܦܝܝ ܝܠܗ، ܐܝܢܐ ܟܝܚ ܠܝ ܡܢ سفر ܘܗܕܟܐ ܡܢܕܝܢ̈ܐ. ܟܝܢܝܬܐ ܝܠܗ. ܒܟܠܢ. ܪܒܐ ܟܝܢܝܬܐ ܝܠܗ. ܪܒܐ ܟܝܢܝܬܐ ܝܠܗ. ܪܒܐ ܨܦܝܝ، ܐܡܢܐ ܡܝܩܪܐ. ܫܘܐܠܐ ܕܒܐܬܝܐ ܝܠܗ، ܝܥܢܝ ܠܐ ܒܥܝܢ ܗܘܐ ܗܘܐ ܚܕܟܡܐ تقليدي، ܐܝܢܐ ܐܡܪܚ ܐܢܢܩܝܐ ܝܠܗ ܘܒܪܝܢܬܐ ܝܠܗ ܕܦܝܫܝ ܕܟܝܪ̈ܐ ܓܘܗ ܚܕܟܡܐ ܫܡܢ̈ܐ، ܘܚܕ ܡܢ ܢܝܫ̈ܐ ܕܐܘܐ ܚܘܪܙܐ ܕܝܝ، ܬܟܪܚ ܚܕܟܡܐ ܫܡܢ̈ܐ، ܝܗܒܚ ܠܗܘܢ ܫܠܡܐ ܕܐܝܩܪܐ ܣܒܒ ܝܠܗ ܫܛܪܬܐ، ܝܠܗ توثيق. ܓܘ ܡܙܠܬܘܟ ܪܘܚܬܐ، ܙܡܪ̈ܝܬܐ، ܐܝܬܢ ܚܕܟܡܐ ܐܢ ܐܡܪܚ ܟܬܘܒ̈ܐ ܕܙܡܪ̈ܝܬܐ ܝܢ ܡܬܘܢ̈ܐ ܕܩܝܢܬܐ، ملحنين، ܗܘܝܐ ܝܠܗ ܩܐ ܕܝܗܝ ܚܕ ܕܘܪܐ ܒܘܫ ܓܘܪܐ، ܚܕ بصمة ܓܘ ܡܙܠܬܘܟ، ܓܘ ܙܡܪ̈ܝܬܐ ܕܝܘܟ، ܝܢ ܟܠܗ ܟܬܘܒ̈ܐ ܝܢ ملحنين ܚܘܪܢܐ ܝܗܘܐ ܩܐ ܕܝܘܟ ܘܒܫܘܝܘܬܐ ܝܗܘܐ؟ Okay، ܒܕܝܪܢ ܥܠ ܕܐܗܐ، ܐܝܢܐ ܐܢܐ ܐܕܝܢ ܫܘܪܝܢ ܗܘܐ ܣܘܪܘܬܐ، ܒܪܝܬ ܒܓܕܕ ܝܢ ܟܡܦ ܕܓܠܢܝ. ܐܢܐ ܫܘܪܝܢ ܗܘܐ music ܣܘܪܬ ܠܐ ܝܢ ܗܘܐ ܫܡܝܥܬܐ، ܐܢܐ ܕܘܙܘܬܐ ܗܡܫܐ ܫܡܝܥܢ ܗܘܐ English، ܡܚܒܢ ܗܘܐ Beatles، ܡܚܒܢ ܗܘܐ Tom Jones، ܐܗܐ music ܝܗܘܐ ܓܘ ܡܘܚܝ. ܗܠ، ܝܥܢܝ غربي، موسيقى غربية. ܪܒܐ ܨܦܝܝ. ܒܠܟܐ ܕܐܢܝ مثلاً ܒܒܝ ܕܐܢܝ ܣܒܝ ܫܡܥܝ ܗܘܐ ܠܕܐܢܝ موسيقى آلات شرقية، عربي ܫܘܠܐ، ܒܠܟܐ ܙܡܪ̈ܝܬܐ ܕܝܢ، ܐܝܢܐ ܐܢܐ ܠܐ ܝܢ ܗܘܐ ܡܘܚܒܐ. So ܡܚܒܢ ܗܘܐ غربي. ܓܗܐ ܩܕܡܝܬܐ ܚܝܫܐ ܝܘܚ ܒܝܬ ܚܕ ܚܙܡܢ، ܡܘܬܒܐ ܠܗܘܢ ܕܗܝ ܩܘܢܐ، ܣܘܪܐ ܡܢ ܕܐܢܝ 45، ܡܘܬܝ ܠܝ، ܫܡܥ ܠܝ ܩܕ ܚܕ ܙܡܪܬܐ ܐܬܘܪܝܬܐ ܡܚܝܬܐ ܝܠܗ ܒsaxophone، trumpet، ܡܚܝܬܐ ܝܠܗ ܒguitar، ܒdrums، ܝܗܘܐ ܕܡܢܚܐ ܒܝܒܐ. ܕܒܪܝܘܣ. ܐܗܐ ܡܢܕܝ ܐܢܐ ܥܝܢܝ ܦܬܝܚܐ ܝܠܗ ܥܠ موسيقى ܕܐܬܘܪ̈ܝܐ. ܫܡܥ ܠܝ ܐܢܝ ܙܡܪ̈ܝܬܐ، ܐܝܢܐ ܚܕ ܒܙܡܪܐ ܝܠܗ ܥܠ ܕܐܢܝ آلات، ܥܠ ܕܐܢܝ، ܐܝܢܐ ܒܣܘܪܬ. ܐܗܐ ܡܢܕܝ ܐܢܐ ܩܬܝ ܪܒܐ، ܝܥܢܝ ܓܪܫ ܠܗ ܠموسيقى ܕܐܬܘܪ̈ܝܐ. ܗܝ ܥܕܢܐ ܗܠܐ ܓܘ ܒܓܕܕ ܝܘܢ. ܚܪܬܐ ܒܬܪ ܐܬܐ ܠܝ ܐܡܪܝܟܐ، ܥܒܝܕܐ ܝܘܚ ܗܘܐ band، ܐܝܢܐ ܙܡܪܢ ܗܘܐ English ܫܘܠܐ. ܚܪܬܐ ܐܡܝܪܗܘܢ ܐܢܝ ܝܠ̈ܐ ܕband، ܘܠܬܪ، ܐܢܝ ܓܪܓ ܫܪ ܙܡܪ ܣܘܪܬ. So ܫܘܪܝ ܠܝ ܒܙܡܪܐ ܣܘܪܬ ܛܘܝܐ، ܐܡܪܝ ܐܠܡܝ ܐܢܐ ܠܐ ܡܕܥܝܐ ܒܝܠ ܡܣܝܢܐ ܐܝܬ ܗܘܐ ܠܗ ܐܪܒܥܐ ܙܡܪ̈ܝܬܐ. ܐܠܡܝ ܩܠܕܢ، ܠܝܬ ܗܘܐ ܙܡܪܐ ܩܕ ܐܝܟ ܕܝܗ ܙܡܪܬ ܘܐܝܐ. So ܫܩܠ ܠܝ ܚܕܟܡܐ ܙܡܪ̈ܝܬܐ ܡܢ ܐܬܪܐ ܕܐܝܪܢ، ܡܢ ܘܢܝܐ ܕܝܘܝܕ، ܡܝܫܐ ܐܫܘܪܝܢ، ܡܢ ܕܐܢܝ ܙܡܪ̈ܝܬܐ ܫܘܪܝ ܐܢܝ ܢܝܚܐ ܢܝܚܐ ܒܝܠܦܐ، ܘܚܪܬܐ ܫܘܪܝ ܠܝ ܙܡܪ̈ܝܬܐ. ܐܝܢܐ ܡܢ ܓܢܝ ܒܟܬܒܐ. ܐܝܢܐ ܡܢ ܟܬܒ̈ܐ ܕܝܢܐ ܟܪ ܥܒܝܕܐ ܥܠܝ ܝܗܘܐ ܡܝܩܪܐ ܓܝܘܪܓܝܣ ܝܘܣܦ، ܬܘܠܩ ܠܢ ܩܡ ܬܪܝ ܫܢ̈ܐ. ܡܘܢܝܚ ܠܗ، ܡܘܢܝܚ ܠܗ، ܗܘ ܟܬܝܒܐ ܝܠܗ ܙܡܪܬܐ ܕܐܓܐ ܦܛܪܘܣ، ܙܡܪܬܐ ܕܪܩܕܐ ܕܚܘܝܕܐ، ܛܝܪܐ ܕܚܘܒܐ، ܒܪܬܐ ܕܟܘܚܝܐ، ܐܢ ܙܡܪ̈ܝܬܝ ܒܘܫ ܚܝܠܢ̈ܐ، ܗܘ ܟܬܝܒܐ ܩܬܝ. ܘܗܠܒܬ ܒmusic ܕܪܒܝ ܘܝܠܝܡ ܕܢܝܐܝܠ، ܡܢܚܐ ܘܪܒܝ ܘܝܠܝܡ ܕܢܝܐܝܠ، ܪܒܐ ܫܡܢ ܗܘܐ ܥܠܗ. ܘܐܢܝ ܝܢܐ. ܪܒܐ ܨܦܝܝ. ܓܘ ܕܐܢܝ ܡܢܗܪܝܬܐ ܒܣܝܡ̈ܐ ܕܡܝܩܪܘܬܘܟ ܐܡܢܐ ܚܒܝܒܐ، ܝܥܢܝ ܫܒܘܩ ܡܢ ܫܘܐܠܐ ܝܢ ܒܘܩܪܐ ܕܝܘܢ ܡܗܘܕܪܗ، ܒܪܝܐ ܝܢܐ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܡܚܒܢ ܒܩܪܢ ܠܘܟ. ܒܩܪ ܥܙܝܙܝ. ܐܚܟܝ ܩܕܡܝܬܐ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܡܢ ܕܐܟܝ ܕܐܢܐ ܓܘ ܕܐܘܐ ܣܘܕܐ، ܡܚܙܚ ܚܕ ܙܡܪܬܐ ܡܢ ܙܡܪ̈ܝܬܘܟ ܕܡܚܘܒܐ ܕܐܢܬ ܩܕ ܚܙܝܢ̈ܐ ܡܝܩܪ̈ܐ ܚܙܝ ܠܗ ܐܝܢܝ ܙܡܪܬܐ ܒܥܝܬ. ܩܕܡ ܐܬܢ ܗܘܐ ܠܐܬܪܐ ܕܥܝܪܩ ܒܪܝܟܐ، ܥܒܝܕ ܠܝ ܚܕ ܙܡܪܬܐ ܚܕܬܐ، ܫܠܡܐ ܠܘܟ ܐܬܪܝ ܚܠܝܐ. ܗܕܝܐ ܬܙܐ ܡܘܬܒܢ ܥܠ YouTube، ܒܥܝܬ ܫܡܥܝܬ ܠܗ. ܗܕܝܐ ܒܚܙܚ ܠܗ ܥܡ ܚܙܝܢ̈ܐ ܡܝܩܪ̈ܐ. ܫܠܡܐ ܠܘܟ ܝܐ ܐܬܪܝ ܚܠܝܐ، ܬܝܢ ܟܣܠܘܟ ܠܒܐ ܡܠܝܐ، ܡܠܝܐ ܡܢ ܚܫܐ ܘܚܕܘܬܐ، ܐܕܝܘܡ ܬܝܢ ܙܡܪܢܘܟ. ܫܠܡܐ ܠܘܟ ܝܐ ܐܬܪܝ ܚܠܝܐ، ܬܝܢ ܟܣܠܘܟ ܠܒܐ ܡܠܝܐ، ܡܠܝܐ ܡܢ ܚܫܐ ܘܚܕܘܬܐ، ܐܕܝܘܡ ܬܝܢ ܙܡܪܢܘܟ. ܪܒܐ ܡܙܡܪ̈ܝܬܝ ܚܫܢ̈ܐ، ܚܕܟܡܐ ܡܢܝܗܝ ܡܚܕܝܢ̈ܐ، ܫܢ̈ܐ ܙܡܝܪܐ ܝܘܢ ܩܐ ܕܝܘܟ، ܐܕܝܘܡ ܟܣܠܘܟ ܙܡܪܢܘܟ. ܪܒܐ ܡܙܡܪ̈ܝܬܝ ܚܫܢ̈ܐ، ܚܕܟܡܐ ܡܢܝܗܝ ܡܚܕܝܢ̈ܐ، ܫܢ̈ܐ ܙܡܝܪܐ ܝܘܢ ܩܐ ܕܝܘܟ، ܐܕܝܘܡ ܟܣܠܘܟ ܙܡܪܢܘܟ. ܫܠܡܐ ܠܘܟ ܝܐ ܐܬܪܝ ܚܠܝܐ، ܬܝܢ ܟܣܠܘܟ ܠܒܐ ܡܠܝܐ، ܡܠܝܐ ܡܢ ܚܫܐ ܘܚܕܘܬܐ، ܐܕܝܘܡ ܬܝܢ ܙܡܪܢܘܟ. ܠܐ ܪܥܫܢܝ ܕܓܘ ܓܠܘܬܐ، ܚܘܒܐ ܚܘܒܐ ܕܓܘ ܐܬܪܝ، ܠܐ ܪܥܫܢ ܐܝܬܢ ܐܢܫܘܬܐ، ܐܝܟ ܙܪܝܥܬܐ ܝܗܘܐ ܓܘ ܕܗܘ ܥܩܪܝ. ܠܐ ܪܥܫܢ ܕܓܘ ܓܠܘܬܐ، ܚܘܒܐ ܚܘܒܐ ܕܓܘ ܐܬܪܝ، ܠܐ ܪܥܫܢ ܐܝܬܢ ܐܢܫܘܬܐ، ܐܝܟ ܙܪܝܥܬܐ ܝܗܘܐ ܓܘ ܕܗܘ ܥܩܪܝ. ܫܠܡܐ ܠܘܟ ܝܐ ܐܬܪܝ ܚܠܝܐ، ܬܝܢ ܟܣܠܘܟ ܠܒܐ ܡܠܝܐ، ܡܠܝܐ ܡܢ ܚܫܐ ܘܚܕܘܬܐ، ܐܕܝܘܡ ܬܝܢ ܙܡܪܢܘܟ. ܪܒܐ ܨܦܝܝ، ܐܡܢܐ ܡܝܩܪܐ. ܗܕܝܐ ܐܘܐ ܒܘܩܪܐ ܕܒܪܐ ܠܗ ܡܢ ܒܬܪ ܡܢܗܪܬܘܟ، ܐܡܝܪܘܟ ܫܡܥ ܠܝ ܙܡܪܬܐ ܐܬܘܪܝܬܐ ܘܚܕܟܡܐ ܫܩܝܠܢ ܡܢ ܡܘܣܝܩܐ ܡܢ ܕܟܪܘܟ ܚܕܟܡܐ ܐܝܪܢܝܬܐ. ܐܟܐ ܫܘܐܠܐ ܡܘܕܝ ܝܠܗ؟ ܐܝܬ ܪܒܐ ܡܢ ܐܡܢ̈ܐ، ܝܢ ܪܒܐ ܡܢ ܓܓܠ̈ܐ، ܐܝܬ ܓܘܗ ܡܕܪ̈ܫܝܬܐ، مدارس، ܚܫܒܢ ܐܘܦ ܓܘ ܡܘܣܝܩܐ. ܝܥܢܝ ܐܝܟ ܛܘܦܣܐ، ܡܘܣܝܩܐ ܕܐܝܪܢ، ܐܬܪܐ ܕܐܝܪܢ، ܝܥܢܝ ܒܪܝܢܬܐ ܝܠܗ ܕܗܘܝ ܚܕ ܡܕܪܫܬܐ. ܡܘܣܝܩܐ ܬܘܪܟܝܬܐ ܗܪ ܗܕܟ، ܡܨܚ ܦܪܫܚ ܡܘܣܝܩܐ ܗܢܕܘܝܬܐ، ܒܪܝܢܬܐ ܝܠܗ ܝܘܢܢܝܬܐ. ممكن ܐܘܦ ܥܪܒܝܬܐ ܘمقامات ما مقامات، ܡܘܣܝܩܐ ܡܥܪܒܝܬܐ. ܐܚܢܢ، ܐܝܟ ܥܡܐ ܣܘܪܝܝܐ، ܐܬܘܪܝܐ، ܒܟܠ ܕܐܢܝ ܫܡܢ̈ܐ ܡܝܩܪ̈ܐ، ܡܨܚ ܡܛܚ ܠܕܗܘ ܫܘܝܐ، ܠܕܗܘ مستوى ܕܡܨܚ ܦܪܫܚ إنه ܐܝܐ ܝܠܗ ܡܘܣܝܩܐ ܕܥܡܢ ܐܬܘܪܝܬܐ ܝܢ ܙܡܪܐ، ܝܢ ܫܠܡ ܠܐ ܝܘܚ ܡܛܝܐ ܠܕܗܘ ܛܘܘܪܐ ܕܗܘܚ ܡܕܪܫܬܐ، ܫܩܠܚ ܚܕܟܡܐ ܡܐܟܐ، ܚܕܟܡܐ ܡܐܟܐ. ܝܥܢܝ ܒܗܘ ܢܣܝܘܢܐ ܪܝܚܐ ܕܐܝܬܠܘܟ ܡܝܩܪܘܬܘܟ ܡܘܕܝ ܒܐܡܪܐ؟ ܚܙܝ، ܐܘܦ ܬܘܪܟܝܐ، ܐܘܦ ܥܪܒܝܐ، ܐܘܦ ܦܪܣܝܐ، ܐܘܦ ܓܪܟܢܝܐ، ܠܐ ܝܠܗ ܩܨܬ ܫܩܠܬܐ. ܗܕܝܐ ܐܢܐ ܓܘ ܡܘܚܝ ܐܝܬܢ ܪܒܐ ܗܘܙ̈ܐ ܕܝܢ ܙܡܝܪܐ ܘܒܫܡܝܐ، ܫܡܝܐ، ܫܡܝܐ. ܐܢ ܐܢܐ ܚܘܠܩ ܠܝ ܚܕ ܗܘܙ، okay، ܚܒܪ̈ܢܐ ܬܢܚ ܕܝܢ ܝܢܐ، ܠܫܢܐ ܣܘܪܝܝܐ ܝܠܗ. ܐܝܢܐ ܐܢ ܐܢܐ ܓܘ ܡܘܚܝ ܚܘܠܩ ܠܝ ܚܕ ܗܘܙ، ܝܥܢܝ ܠܐ ܝܘܢ ܫܩܝܠܗ ܡܐܟܐ ܘܠܐ ܝܘܢ ܫܩܝܠܗ ܡܐܟܐ، ܐܝܢܐ ܐܢܐ ܡܘܠܚܡܘܢ، ܩܕ ܦܠܛ ܠܗ ܐܝܢܐ ܕܝܝ ܝܠܗ، ܐܗܐ ܠܐ ܝܠܗ ܫܩܝܠܐ ܡܢ ܐܚܪܢܐ. ܗܘܙ ܕܝܝ ܝܠܗ، ܐܢܐ ܡܘܠܚܡܘܢ، ܒܠܟܐ ܕܚܕܟܡܐ ܒܕܡܐ ܥܠ Greeks، ܒܠܟܐ ܚܕܟܡܐ ܒܕܡܐ ܥܠ ܥܪܒ، ܒܠܟܐ ܕܥܒܕܢ ܐܝܟ folklore ܕܐܬܘܪ̈ܝܐ. ܗܕܝܐ ܐܢܐ ܐܢ ܐܬܐ ܚܕ ܙܡܪܐ ܚܕܬܐ ܡܚܐ ܠܝ ܬܢܐ ܘܠܬܪ ܥܒܕ ܠܝ ܚܕ ܙܡܪܬܐ، ܬܢܐ ܡܘܕܝ ܦܨܠܐ ܒܥܝܬ ܠܗ؟ ܬܢܐ ܥܒܕ ܠܗ folklore ܐܫܘܪܝ. ܕܥܒܕܢ ܩܬܗ style folklore ܐܫܘܪܝ، ܐܝܢܐ ܚܙܝ ܠܐ ܡܨܚ ܐܡܪܚ ܐܚܢܢ ܡܘܣܝܩܐ ܕܝܢ ܝܠܗ ܓܘ ܐܘܦ ܓܪܟܢܝܐ ܝܠܗ ܗܕܝܐ ܝܠܗ ܘܫܘܚܠܦܐ ܝܢܐ. ܗܘܝܐ ܝܢܐ ܥܪܒܝܐ ܒܙܡܪܐ ܝܢܐ ܙܡܪ̈ܝܬܐ ܕ Spanish style ܡܢܕܝܢ̈ܐ. ܝܥܢܝ ܡܠܘܐܐ ܠܐ ܝܠܗ ܡܠܘܐܐ ܕܡܕܪ̈ܫܝܬܐ ܘܐܝܬܢ ܫܩܠܝܐ ܗܘܐ ܘܐܝܬܢ ܒܪܘܝܘܬܐ. ܐܝܬܢ ܚܕ ܡܢܕܝ ܒܚܠܩܬ ܠܗ ܐܬܘܢ ܠܐ ܫܩܝܠܗ ܡܢ ܗܝܟ ܚܕ. ܝܥܢܝ ܐܢܐ ܐܝܬ ܠܝ ܙܡܪ̈ܝܬܐ ܫܩܝܠܢ لحن كامل ܫܩܝܠܗ ܡܢ ܐܝܪܢܝܐ ܝܢ ܥܪܒܝܐ. ܐܝܢܐ ܚܪܬܐ ܐܢܐ ܡܘܠܚܡ ܠܝ، ܥܕܢܐ ܡܬܢܐ، مثلا ܪܒܐ ܝܐܡܪܝ ܬܢܐ ܐܗܐ لحن ܓܢܝܒܐ ܝܠܗ، ܠܐ، ܐܢ ܫܡܐ ܕملحن ܡܬܬ ܠܗ ܥܠ CD، ܐܠܩܘܢܐ، ܠܐ ܝܠܗ ܓܢܝܒܐ. الحقوق محفوظة. Okay؟ ܐܢ ܐܢܐ ܐܢܫ̈ܐ ܫܡܥ ܠܗܘܢ ܚܕ ܙܡܪܬܐ، ܩܕ ܬܢܝ ܐܝ ܙܡܪܬܐ ܥܪܒܝܐ ܝܠܗ. ܘܠܬܪ، ܐܢ ܫܡܐ ܠܐ ܝܘܢ ܡܘܬܒܗ، ܐܢ ܫܡܐ ܕܓܢܝ ܡܘܬܒܘܢ، ܗܝ ܓܢܝܒܘܢ. ܐܢ ܫܡܐ ܕܗܘ ܚܕ ܡܘܬܒܘܢ، ܐܝܐ ܝܠܗ ܐܝܩܪܐ ܩܐ ܕܗܘ. ܐܢܐ ܐܝܬ ܠܝ ܚܕ ܙܡܪܬܐ ܕܟܠܘ ܚܬܢܐ، ܫܢܬܐ ܕ1980 ܙܡܝܪܘܢ ܓܘ ܟܠܝܦܘܪܢܝܐ. ܐܝ ܐܠܒܘܡܝ ܩܕܡܝܬܐ ܝܗܘܐ ܩܘܢܐ، ܫܢܬܐ ܕ1980. ܙܡܪܬܐ ܕܟܠܘ ܚܬܢܐ، ܐܝ ܙܡܪܬܐ ܩܕܡܝܬܐ record ܥܒܝܕܘܢ، ܝܥܢܝ record ܝܠܗ ܟܠܘ ܚܬܢܐ. Okay، ܐܝܐ ܙܡܪܬܐ ܐܢܐ ܡܘܠܚܡܘܢ ܗܘܐ، ܚܒܪܢܐ ܘܗܘܙ، ܐܪܡܢܝܐ ܕܐ ܡܘܠܚܡܘܢܐ، ܕܝܝ ܫܩܝܠܘܢܐ. ܚܕ ܐܪܡܢܝܐ ܚܘܪܝ ܡܚܝܐ ܡܢܝ keyboard، ܐܡܝܪܗ ܩܬܝ، ܩܕ ܐܝܐ ܙܡܪܬܘܟ ܝܢܐ ܥܒܝܕܘ ܐܪܡܢܝܐ. ܐܡܝܪܝ ܡܓܕ؟ ܐܡܝܪܝ، ܐܘܦ ܐܢܐ ܚܕܟܡܐ ܐܡܝܪܝ ܕܐܢܫܐ ܕܝ ܕܐܟܝ ܕܝܐ ܥܒܝܕܘܢ ܙܡܪܬܝ. ܚܪܬܐ كاسيت ܕܝܗ ܦܬܚ ܠܗ، ܡܘܬܒܐ ܗܘܐ لحن ܘܠܬܪ ܥܙܝܙ. ܐܝܐ ܩܬܝ ܘܠܐ ܢܛܝܪܐ ܙܕܩܐ ܕܝܗ، حقوق محفوظة. ܐܢ ܐܝܘܐ ܡܘܬܒܐ ܗܘ ܙܡܪܐ ܡܢ ܐܝ ܥܕܢܐ ܒܩܪܢ ܗܘܐ، ܚܙܚ ܡܘܕܝ ܝܠܗ ܩܨܬ. ܚܙܝ، ܐܝܢܐ ܡܬܝ ܫܡܐ، ܡܘܬܒܐ ܫܡܝ ܥܠ ܕܗܝ ܙܡܪܬܐ. ܩܡ ܝܗܒܝ ܠܗ ܚܩܘܬ. That's it. ܪܒܐ ܨܦܝܝ. ܚܕ ܒܘܩܪܐ ܐܚܪܢܐ ܐܡܢܐ ܡܝܩܪܐ، ܗܕܝܐ ܐܕܝܘܡ ܦܪܣܬܐ ܕܐܢܐ ܐܡܪܚ ܠܗܘܢ، مصعد ܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي، social media. Social media. ܟܡܐ ܝܠܗ ܕܘܪܐ ܕܝܗܝ، ܣܝܡܢܐ ܝܢ ܡܪܝܡܢܐ، إيجابي ܝܢ سلبي، ܓܘ ܦܪܣܬܐ ܘܦܪܫܬܐ ܕܙܡܪܐ؟ انتشار ܘܦܪܫܬܐ، ܝܥܢܝ، تحدد، ܝܥܢܝ ܝܠܗ ܨܦܝܝ ܘܛܒܐ ܡܢ ܕܗܘ ܠܐ ܝܠܗ ܨܦܝܝ ܘܠܐ ܝܠܗ ܛܒܐ. Okay. ܗܠܒܬ، ܐܝܐ، ܐܝܕܢ ܐܚܢܢ ܫܘܪܝ ܠܢ ܠܝܬ ܗܘܐ ܗܕܟܐ ܡܢܕܝ. ܠܝܬ ܗܘܐ. ܐܝܕܢ ܦܠܛܢ ܗܘܐ ألبوم، ܝܢ ܫܢܬܐ ܕ80 ܦܠܛܢ ألبوم، ܗܠ ܦܪܣܐ ܗܘܐ ܓܘ ܟܠ ܕܘܢܝܐ ܚܕ ܬܪܝ ܬܠܬܐ ܫܢ̈ܐ ܝܗܘܐ ܪܒܐ. ܗܡܢ ܥܠܝ. ܝܥܢܝ، ܠܝܬ ܗܘܐ ܙܡܪܬܐ ܡܨܠܬ ܠܗ ܐܕܝܘܡ، ܗܕܝ ܡܨܠܢ ܠܐܟܐ ܕܝܗ ܙܡܪܬܐ ܚܕܬܐ. ܒܪܘܪ دقيقة، بدقيقة، ܟܬܝܒܐ ܝܢܐ ܓܘ Facebook 2 minutes. ܝܥܢܝ ܩܕܡ 2 دقيقة ܡܘܨܠܝܐ ܠܝ. ܐܝܕܢ ܟܠ ܡܠܬ ܒܚܙܝܐ ܝܠܗ. ܐܝ ܩܕܡܬܐ ܠܝܬ ܗܘܐ ܗܕܟܐ. ܐܝܢܐ ܐܚܢܢ، ܐܢܐ ܚܕ ܡܢ ܕܐܢܝ ܙܡܪ̈ܐ ܫܘܪܝܢ ܗܝܓܗ، ܪܒܐ ܥܓܙܚ ܓܘ ܚܝܘܬܢ. ܝܥܢܝ، ܙܡܪܢ ܠܚܡܣ، ܝܥܢܝ ܓܘ ܫܝܟܓܘ ܫܘܪܝܢ، ܙܘܕܐ ܡܢ ܫܝܟܓܘ ܠܐ ܡܨܚ ܦܪܣܚ ܗܘܐ ܠܗ ܚܕ ܕܘܟܬܐ. ܗܕܟ ܝܠܗ. ܗܡܢ ܥܠܝ. ܐܝܢܐ ܐܝܓܗ ܕܝܠܗ ܡܛܝܬܐ ܚܕܟܡܐ ܒܘܫ ܪܚܩܐ، ܦܝܫܬܐ ܝܠܗ ܗܠ ܐܕܝܘܡ ܝܘܡܐ. ܐܚܪܢܐ ܗܐ. ܐܚܪܢܐ ܐܝܐ ܒܥܝܢ ܡܛܢ، ܗܕܝܐ ܡܝܩܪܘܬܘܟ ܐܡܝܪܘܟ، ܗܕܝܐ ܐܢܐ ܚܕ ܡܢܕܝ ܡܨܢ ܒܬܪ 2 دقيقة ܡܛܐ. It's okay. ܘܚܪܬܐ؟ Okay. ܠܐ، ܐܢܐ ܠܐܟܐ ܒܥܝܢ ܡܛܢ. ܐܝܢܐ، ܐܝܐ ܐܝܢܐ ܒܥܝܢ ܟܠܢ. ܐܝܢܐ، okay، ܐܢܝ ܙܡܪ̈ܝܬܐ ܕܩܕܡܬܐ ܫܘܪܝܚ ܗܘܐ، ܙܡܪܢ ܚܕܟܡܐ ܝܗܘܐ، ܥܕܢܐ ܙܡܪ̈ܝܬܐ ܒܬ ܗܘܝ ܚܕܟܡܐ. ܥܕܢܐ ܡܠܬܢ ܒܘܫ، ܝܥܢܝ ܡܠܬܢ ܪܒܐ ܝܗܘܐ، ܠܐ ܝܗܘܐ ܚܕܝܐ، ܐܝܢܐ ܙܡܪ̈ܝܬܢ ܒܘܫ ܓܠܕܐ ܕܒܩܝ ܗܘܘ. ܝܥܢܝ ܪܒܐ ܕܒܩܝ ܗܘܘ ܓܠܕܐ، ܣܒܒ ܒܙܒܢܬ ܗܘܐ ܠܗ ܩܘܢܐ، ܝܢ ܒܙܒܢܬ ܗܘܐ كاسيت، ܡܬܬ ܗܘܐ ܓܘ ܐܬܡܒܝܠ ܘܓܘ ܒܝܬܐ، ܓܘ ܕܐܢܝ كاسيتات، ܙܡܪ̈ܝܬܢ ܒܘܫ ܕܒܩܝ ܗܘܘ. ܐܝܢܐ ܗܕܝܐ، ܗܕܟ ܝܢܐ ܙܡܪ̈ܢ ܪܒܐ، ܘܙܡܪ̈ܝܬܐ ܦܠܛܢܐ ܝܘܡܐ ܒܬܪ ܝܘܡܐ، ܝܘܡܐ ܒܬܪ ܝܘܡܐ، social media ܕܐܟܝ ܬܢܝ ܒܥܪܒܝ ܠܐ ܝܠܗ ܠܚܘܩܐ ܥܠܗ. ܐܘܦ social media ܠܐ ܝܠܗ ܠܚܘܩܐ، ܦܕܐܟܝ ܠܐ ܝܠܗ ܠܚܘܩܐ ܥܠܗ. قنوات، ܗܐ، ܘܬܠܦܙܝܘܢ ܠܝܬ ܠܢ ܐܚܢܢ، ܝܕܥܬ، ܐܘܡܬܢ ܕܝܢ، ܐܬܪܐ ܠܝܬ ܠܢ، ܐܝܕܢ ܐܬܪܐ ܠܝܬ ܠܢ، TV station، ܝܘܕܥܐ ܠܝܬ ܠܢ، ܐܝܕܢ ܙܡܪ̈ܝܬܐ ܕܝܢ، ܝܥܢܝ ܙܡܪ̈ܐ ܕܝܢ ܗܕܝܐ، ܐܚܢܢ ܝܘܚ ܗܘܐ struggle ܥܒܕܐ ܥܓܘܙܐ ܗܝܓܗ، ܐܢܝ ܒܘܫ ܗܕܝܐ، ܐܝܢܐ ܕܝܢܐ ܪܒܐ ܦܠܛܐ. ܘܠܝܬ ܦܪܫܐ ܕܝ ܐܝ ܙܡܪܬܐ، ܦܠܛܐ ܝܠܗ ܙܡܪܬܐ ܗܘܝܐ ܝܠܗ مشهور، ܐܝܢܐ ܙܡܪܐ ܠܐ ܝܠܗ ܗܘܝܐ مشهور. ܗܕܝܐ ܗܕܟܐ ܝܠܗ. ܐܡܪܐ ܦܠܢ ܙܡܪܬܐ ܪܒܐ مشهور ܝܠܗ. ܡܐ ܝܠܗ ܙܡܪܐ؟ ܐܡܪܐ ܡܐ ܝܠܗ ܙܡܪܐ؟ ܠܝܬ ܒܚܙܝܐ ܟܠ ܒܙܡܪܐ ܝܢܐ ܓܘ ܚܠܘܠܢ̈ܐ. ܠܐ ܝܠܗ ܗܘ ܙܡܪܐ، ܦܪܡܝܬ؟ ܠܐ ܝܠܗ ܦܝܫܐ ܚܕ ܗܝܝܘܬܐ، ܚܕ خصوصية ܩܐ ܙܡܪܐ. ܚܝܬ. ܦܝܫܐ ܝܠܗ ܦܪܣܬܐ. ܝܐ، ܐܢ ܪܒܐ ܙܡܪ̈ܐ ܗܘܝܐ ܝܢܐ ܩܕ ܐܬܝܐ ܝܠܗ ܐܝܐ ܙܡܪܬܐ ܝܠܗ، ܐܝܢܐ ܒܬܪ ܕܗܕܟ ܡܘܝܘܢܐ ܠܚܕ ܕܘܟܬܐ، ܐܝܢܐ ܟܠ ܙܡܪ̈ܐ ܙܡܝܪܐ. ܗܕܟ ܝܠܗ. ܚܙܝ؟ ܘܐܗܐ ܡܢܕܝ ܕܐܟܝ ܩܐ ܕܐܢܝ ܙܡܪ̈ܐ ܚܕܬܐ ܥܓܘܙܐ ܝܠܗ، ܐܝܢܐ ܐܢܐ ܒܚܫܒܢ ܗܕܝܐ ܩܕ، ܝܥܢܝ ܐܢ ܬܩܠܬ ܠܗܘܢ، ܗܕܝܐ ܒܘܫ ܪܚܬ ܝܢܐ ܙܡܪ̈ܐ ܡܢ ܕܐܚܢܢ ܝܘܚ ܗܘܐ. ܫܪܪܐ ܣܒܒ ܛܘܘܪܐ ܝܠܗ، ܛܘܘܪܐ ܬܟܢܘܠܘܓܝܐ، ܘتسجيل، ܘrecording، ܡܕܪܣܬܐ ܕܩܠܐ ܘܡܢܕܝܢ̈ܐ. ܐܚܢܢ ܩܕܡܬܐ ܒܐܘܪܚ ܗܘܐ، ܡܬܝ ܗܘܐ، ܙܡܪܚ ܗܘܐ ܚܕ ܬܪܝ ܬܠܬܐ، ܠܝܬ ܡܨܬ ܐܬܬ ܡܕܪܙܬ ܘܩܠܘܟ ܡܕܪܙܬ ܠܗ ܓܘ computer. ܐܝܢܐ ܗܕܝܐ ܡܨܬ ܟܠܬ ܡܕܪܙܝ ܠܗ ܩܠܘܟ ܡܢܕܝ. ܒܠܟܐ ܕܐܢ ܙܡܪܬ ܓܘ ܡܫܬܘܬܐ ܠܐ ܦܠܛܐ ܕܝܗ. ܗܕܟܐ ܝܗܘܐ. ܗܕܝܐ ܐܢܐ ܣܘܟܠܐ، ܐܢܐ معاني ܓܘ ܕܐܘܐ ܣܘܕܐ ܒܪܝܢܬܐ ܝܠܗ ܓܘ ܒܘܩܪܐ ܕܐܝܬ ܠܝ ܐܚܪܢܐ ܦܝܫܐ ܩܐ ܣܗܡܐ ܬܪܝܢܐ. ܗܪ ܒܐܬܝ ܚܕܐ ܓܗܐ ܐܚܪܬܐ ܠܕܟܪܐ. ܐܚܟܝ ܐܕܝܐ ܩܐܠܢ ܘܩܐ ܚܙܝܢ̈ܐ، ܐܢ ܝܗܒܬ ܠܢ ܦܣܣܐ ܚܕܐ ܡܢܝܚܬܐ ܟܪܝܬܐ ܦܠܚܚ، ܚܪܬܐ ܒܬ ܕܥܪܚ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ، ܡܢܝܚܬܐ ܟܪܝܬܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܒܣܗܡܐ ܬܪܝܢܐ، ܟܕ ܐܪܚܐ ܝܠܗ ܐܡܢܐ ܡܝܩܪܐ، ܙܡܪܐ ܝܕܝܥܐ ܘܡܘܚܒܐ ܒܝܕ ܟܠ، ܘܠܬܪ ܥܙܝܙ. ܪܒܝ ܘܠܬܪ، ܕܥܪܚ ܚܕܐ ܓܗܐ ܐܚܪܬܐ ܠܕܐܘܐ ܣܘܕܐ ܝܠܗ ܒܣܝܡܐ، ܐܢܐ ܒܚܡܠܢ ܓܘܗ ܠܡܕܥܝܐ ܚܠܩܬܐ ܡܠܝܢܬܐ ܒܗܘܝܐ ܝܢ ܠܐ. ܡܢ ܝܕܥܬܐ، معلومات ܕܐܝܬ ܠܝ، ܐܕܝܐ ܡܘܣܝܩܐ ܘܙܡܪܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܐܡܪܚ شرق الأوسط، ܦܪܝܫܐܝܬ ܐܬܪܢ ܕܥܝܪܩ، ܐܝܓܗ ܕܝܠܗ ܫܘܪܝܐ، ܫܘܪܝܐ ܝܠܗ ܝܥܢܝ ܩܕ ܐܚܢܢ ܫܡܥܚ ܠܗ ܐܝܟ ܟܢܫܐ ܒܩܘܢܐ، ܐܡܪܚ ܗܘܐ ܠܗ ܣܛܝܘܢܐ. ܒܬܪ ܗܕܟ ܚܕܟܡܐ ܗܘܐ ܠܗ ܛܘܘܪܐ، ܗܘܐ ܠܗ ܐܘܐ كاسيت، شريط، ܘܐܝܬ ܗܘܐ مسجل، ܡܣܓܠܢܬܐ. ܐܝܓܗ ܕܒܘܫ ܗܘܐ ܠܗ ܛܘܘܪܐ ܙܘܕܐ ܘܚܫܒܢ ܝܗܘܐ ܫܘܪܝܐ ܕܬܫܥܝ̈ܐ ܗܘܐ ܠܗ CD. ܡܢ ܝܕܥܬܐ ܕܐܝܬ ܠܝ، معلومات ܕܝܝ، ܝܥܢܝ ܐܘܦ ܐܢܐ ܚܕܟܡܐ ܥܒܝܕܢ ܕܪܣܝ، ܡܝܩܪܘܬܘܟ ܐܝܬ ܗܘܐ ܐܡܢܐ ܙܡܪܐ ܩܕܡܝܐ ܕܝܘܬ ܡܘܨܠܝܐ CD ܕܙܡܪܐ، ܘܝܗܘܐ ܫܡܐ ܕܝܗ ܚܫܒܢ ܪܩܕܐ ܕܚܘܝܕܐ. ܗܕܟܐ ܝܠܗ معلومات ܕܝܝ ܕܘܙ ܝܠܗ؟ ܚܕ ܡܢܗܪܬܐ ܒܘܬ ܕܐܝܐ ܩܨܬ. ܗܐ، ܐܢܐ ܫܢܬܐ ܕܩܕܡܝܬܐ ܥܒܝܕܢ ܩܘܢܐ ܝܗܘܐ 1974. ܩܘܢܐ ܙܥܘܪܬܐ ܝܗܘܐ، ܡܢ ܕܐܝܬ single ܝܗܘܐ. ܚܪܬܐ ܥܒܝܕ ܠܝ، ܬܢܝ ܠܗ ܐܪܒܥ ܙܡܪ̈ܝܬܐ ܠܚܕ ܠܘܚܐ ܩܘܢܐ، ܝܗܘܐ ܙܡܪܬܐ ܕܝܠܐ ܪܦܝܕܐ، ܙܡܝܪܐ ܠܢ ܐܢܐ ܘܚܬܝ. ܚܝܬ. ܚܬܘܟ ܝܗܘܐ؟ ܚܬܝ ܝܗܘܐ، ܟܠܘܕܝܬ، ܟܠܘܕܝܬ ܚܬܝ ܝܗܘܐ. ܚܪܬܐ ܫܢܬܐ ܕ1980 ܥܒܝܕ ܠܝ، ܝܥܢܝ ܩܘܢܐ ܓܘܪܬܐ ܒܬܡܢܝܐ ܙܡܪ̈ܝܬܐ، ܘܚܪܬܐ 82 ܥܒܝܕ ܠܝ ܕܐܓܐ ܦܛܪܘܣ، album. ܚܪܬܐ ܐܚܪܢܐ ܬܪܝ ܬܠܬܐ، ܥܒܪܐ ܬܪܝ ܬܠܬܐ ܫܢ̈ܐ، ܐܚܪܢܐ ܫܘܪܐ ܠܗܘܢ كاسيت، ܩܘܢܐ ܦܪܩܐ ܝܗܘܐ. كاسيت ܫܘܪܐ ܠܗܘܢ، ܥܒܝܕ ܠܝ ܚܕ كاسيت ܐܢܐ ܘܙܡܪܬܐ ܓܪܡܢ ܬܡܪܣ، ܡܘܕܠܐ، ܚܕ duet ܥܒܝܕ ܠܢ، ܚܕ album ܡܘܕܠܐ. ܚܪܬܐ ܐܢܐ ܟܠܐ ܠܝ ܡܢ ܙܡܪܐ. ܡܢܕܝܢ̈ܐ family، ܦܪܨܘܦܝܐ، ܟܠܐ ܠܝ ܗܠ ܫܢܬܐ ܕ91. 91 ܥܕܢܐ ܕܥܪܝ، ܚܒܪ̈ܘܬܝ ܚܕܟܡܐ ܡܢܝܗܝ ܩܬ ܠܗܘܢ ܒܝܝ ܩܕ ܓܪܓ ܕܥܪܬ، ܓܪܓ ܕܥܪܬ. ܕܥܪܝ ܠܙܡܪܐ، ܐܡܪܝ okay ܒܕܥܪܢ ܐܝܢܐ ܓܪܓ ܥܒܕܢ CD. CD ܠܝܬ ܗܘܐ ܓܘ ܐܘܬܘܡܘܒܝܠ، ܒܬܘ̈ܬܐ ܠܝܬ ܗܘܐ ܠܗܘܢ، ܐܝܢܐ ܐܡܪܝܟܝ̈ܐ ܐܝܬ ܗܘܐ ܠܗܘܢ. ܓܘ ܚܕ ܥܕܢܐ ܚܕ ܡܝܩܪܐ ܡܘܕܟܪܐ ܝܠܗ، ܓܘ، ܗܡ ܒܘܬ ܙܡܪ̈ܝܬܐ ܣܘܪ̈ܝܐ ܓܡܥ ܡܢܕܝܢ̈ܐ، ܩܕ ܠܐ ܝܢ ܗܘܐ ܐܚܟܝ ܓܘ ܙܡܪ̈ܐ ܐܬܘܪ̈ܝܐ. ܐܢܐ ܗܘ ܩܕܡܝܐ ܓܘ ܐܬܪܐ ܕܥܝܪܩ. ܟܠܢܐܝܬ. ܟܠܗ ܥܝܪܩ. ܐܢܐ ܝܘܢ ܗܘܐ ܗܘ ܩܕܡܝܐ ܥܒܝܕ ܠܝ CD. ܡܘܕܟܪܘܢ ܗܕܐ، ܘܐܢܐ ܐܝܬܢ archive ܫܘܠܐ ܡܨܝܬܘܢ ܩܪܝܬܘܢ ܠܗ. ܝܥܢܝ ܓܢܝ ܥܝܪܩܢܝܐ ܟܬܝܒܘܢ ܐܗܐ ܡܢܕܝ. So ܕܥܪܝ ܒ CD، ܐܝܬ ܗܘܐ ܚܕܟܡܐ ܚܒܪ̈ܘܬܝ ܙܡܪ̈ܐ، musician، ܐܡܪ ܘܠܬܪ ܐܢ CD ܠܐ ܐܙܠܝ ܗܕܝܐ، ܐܡܪܝܟܐ ܠܝܬܢ ܐܢ ܡܢܕܝ ܕܦܝܫ ܠܝܬܢ ܐܝܐ. ܐܡܪܝ ܐܚܪܢܐ ܐܢܐ ܒܥܝܢ ܐܢ ܕܥܪܝ ܓܪܓ ܗܕܟܐ ܕܥܪܢ، ܘܕܥܪܝ ܒܕܐܝܢ. ܐܝܢܐ ܫܡܥܘܢ ܠܐ ܗܡܢܬ ܕܐܟܝ ܗܘܐ ܩܒܠܬܐ ܥܠ ܕܐܝܐ CD. ܚܕ ܡܢܕܝ ܠܐ ܡܗܡܢܐ، ܠܐ ܝܘܢ ܗܘܐ ܗܡܘܢܐ ܩܕ ܐܢܝ ܝܠ̈ܐ ܕܝܢ ܠܐ ܝܗܘܐ ܒܬܟܪܢ ܕܚܫܒܐ ܠܝ ܐܘܣܬܪܠܝܐ ܘܫܝܟܓܘ ܕܘܟܐ. ܐܡܪܐ ܗܘܐ ܡܓܕ ܝܥܢܝ ܐܝܬ ܠܗ ܢܝܫܢܐ ܐܬܘܪܝܐ CD، ܝܠ̈ܐ ܐܡܢ̈ܐ ܒܙܒܢܐ. ܚܕ ܡܢܕܝ ܚܕܬܐ ܗܘܐ ܐܝܢܐ. ܗܠ ܐܕܝܐ ܐܢ ܙܡܪ̈ܝܬܝ ܝܢܐ ܡܢ ܕܐܢ ܙܡܪ̈ܝܬܐ ܒܘܫ ܕܒܝܩܐ ܓܘ ܚܝܘܬܝ ܐܢܐ ܕܙܡܪ. ܐܝܐ ܚܕ ܝܕܥܬܐ، ܚܕ معلومة ܪܒܐ ܛܒܬܐ ܘܒܣܡܬܐ ܝܗܘܐ. ܡܢܕܪܫ ܐܝܐ معلومة ܚܕܐ ܓܗܐ ܐܚܪܬܐ ܒܓܪܫܐ ܝܠܗ ܠܚܕ ܒܘܩܪܐ ܐܚܪܢܐ. ܝܥܢܝ ܡܝܩܪܘܬܘܟ ܣܡܐ ܙܘܕܐ ܙܡܪ̈ܐ ܕܝܢ ܐܢܝ ܕܝܠܗ ܐܡܪܚ ܡܢ ܝܘܒܠܐ، ܡܢ جيل ܕܡܝܩܪܘܬܘܟ، ܫܘܪܝܐ ܝܬܘܢ ܓܘ ܡܥܪܒܐ، ܝܥܢܝ ܒܪܝܐ ܕܐܬܪܐ، ܦܪܝܫܐ ܓܘ ܐܡܪܝܟܐ. ܨܦܝܝ ܬܡܐ ܡܨܝܬܐ ܝܗܘܐ ܨܦܝܝ، ܩܡܘܕܝ ܠܝܬ ܠܘܟܘܢ ܙܡܪ̈ܝܬܐ ܣܘܓܠ video clip ܪܒܐ؟ ܝܥܢܝ ܐܪܐ ܗܠ ܝܗܘܐ ܣܒܒ ܙܘܙܝܐ، ܝܢ ܡܢܐ ܠܝܬ ܗܘܐ، ܣܬܘܕܝܘܗ̈ܬ ܠܝܬ ܗܘܐ؟ ܙܘܙܝܐ ܝܗܘܐ. ܙܘܙܝܐ ܝܗܘܐ ܣܒܒ ܙܘܕܐ. ܙܘܙܝܐ ܝܗܘܐ ܘܕܬܪܝ، ܠܝܬ ܗܘܐ ܠܢ ܡܦܩܢ̈ܐ، ܝܢ ܐܢܐ، ܝܥܢܝ directors. ܡܦܩܢ̈ܐ، ܡܦܩܢ̈ܐ، ܝܥܢܝ ܐܝܬ ܗܘܐ ܠܢ، ܟܠܬ ܗܘܐ ܩܐ ܒܪ ܚܕ ܐܝܠܢܐ ܒܙܡܪܬ ܗܘܐ ܩܐ، ܝܥܢܝ، تلفزيون ܕܐܬܘܪ̈ܝܐ ܡܢܕܝ. ܠܝܬ ܗܘܐ video clip. ܐܢܐ ܫܢܬܐ ܙܡܪܬܐ ܩܕܡܝܬܐ ܥܒܝܕܘܢ video clip ܝܗܘܐ ܫܢܬܐ 1997. ܕܩܝܬܪܝ. يعتبر ܚܕܟܡܐ متأخر ܡܢ ܫܘܪܝܐ. ܗܝ ܐܝܢܐ ܠܝܬ ܗܘܐ ܠܢ ܪܒܐ. 97 ܐܝܢܐ ܩܕܡܝܐ ܥܒܝܕܐ ܠܝ ܝܗܘܐ، ܐܝܢܐ ܥܒܝܕܐ ܠܢ ܒ 35 millimeter. ܠܐ ܝܗܘܐ ܥܠ video. ܝܗܘܐ ܙܡܪܬܐ ܕܩܝܬܪܝ ܐܬܝܢ ܓܘ صحراء، ܒܠܟܐ ܕܗܘܝ ܚܙܝܐ. ܡܨܝ ܗܠ ܓܘ YouTube ܝܠܗ. ܪܒܐ ܨܦܝܝ. ܓܘ ܐܡܢܐ ܕܙܡܪܐ، فن الغناء، ܐܚܢܢ ܝܕܥܚ ܐܝܬܠܢ ܬܠܬܐ ܐܪܒܥܐ ܪܘܟܢ̈ܐ، أركان. ܩܠܐ ܒܣܝܡܐ، أداء ܕܙܡܪܐ ܐܡܪܚ، ܚܒܪ̈ܢܐ، ܚܪܬܐ ܩܝܢܬܐ. ܕܘܣ. ܗܘ ܟܝܢܝܐ الطبيعي إنه ܚܕ ܙܡܪܐ ܩܪܐ ܚܕܟܡܐ ܚܒܪ̈ܢܐ ܒܐܬܐ ܣܘܕܐ ܡܢܝܗܝ، ܒܣܡܝ ܠܗ، ܒܐܙܠ ܩܪܐ ܚܕ ܡܢ ملحنين، ܐܘ ܐܝܐ ܙܡܪܬܐ لحن ܩܐܠܝ، ܘܦܠܛܐ ܙܡܪܬܐ ܐܝܓܗ ܗܘܝܐ ܪܒܐ ܚܝܠܢܬܐ، ܦܠܛܐ ܦܠܓܐ ܘܦܠܓܐ. ܚܕܟܡܐ ܓܗ̈ܐ ܗܘܝܐ ܚܙܝܢ ܘܫܡܝܢ، ܚܕ ܙܡܪܐ ܢܦܠ ܒܐܝܕܗ ܚܕ ܗܘܙ، لحن، ܒܫܘܪܝܐ. ܐܬܐ ܣܘܕܐ ܡܢܗ ܒܣܡ ܠܗ ܗܘ لحن، ܠܝܬ ܚܒܪ̈ܢܐ. ܐܚܟܝ ܩܝܢܬܐ ܝܠܗ. ܒܫܩܠ ܠܗ ܒܐܙܠ ܟܣ ܚܕ ܟܬܘܒܐ ܡܚܘܪܐ ܒܐܡܪ ܟܬܒ ܠܝ ܚܒܪ̈ܢܐ ܠܕܐܝܐ ܩܝܢܬܐ. ܘܦܠܛ ܙܡܪܬܐ. ܒܪܝܢܬܐ ܝܠܗ ܒܠܟܐ ܒܚܕܟܡܐ، ܝܥܢܝ، حالات قليلة إنه ܦܠܛܐ ܚܕ ܙܡܪܬܐ ܒܣܡܬܐ. ܐܝܢܐ ܟܝܢܐܝܬ، ܝܥܢܝ، ܐܘܐ ܡܢܕܝ ܝܠܗ طبيعي، ܝܥܢܝ؟ ܠܐ، ܠܐ ܩܝܕ ܠܗ، ܠܐ ܩܝܕ ܠܗ ܩܐ شاعر. ܒܘܫ ܗܣܢܝ ܝܠܗ ܐܢ ܗܘܐ ܫܥܪܐ ܘܚܪܬܐ ܩܝܢܬܐ. ܚܪܬܐ ܡܬܒ ܩܝܢܬܐ. ܠܐ، ܠܐ. ܪܒܐ ܒܘܫ ܗܣܢܝ ܝܠܗ. ܣܒܒ ܐܢ ܗܘܝܐ ܩܝܢܬܐ ܒܠܟܐ ܡܚܘܪܐ ܦܐܫ ܐܣܝܪܐ. ܗܘ ܡܚܘܪܐ ܠܐ ܝܕܥ ܒmusic. ܠܐ ܝܕܥ ܗܝܟ ܡܢܕܝ. ܐܝܬܪ ܐܘܐ ܡܚܘܪܐ ܕܐܟܝ ܒܬ ܐܬܐ، ܚܙܝ ܟܠܗ ܝܠܗ ܒܬܩܘܠܐ ܕܙܡܪܬܐ، ܝܥܢܝ وزن. ܐܝܬܢ ܪܒܐ ܡܚܘܪ̈ܐ ܕܝܢ ܟܬܒܝ ܠܗ ܫܥܪܐ، ܚܪܬܐ ܡܝܬܝ ܠܗ ܟܣ ܚܕ ܙܡܪܐ، ܝܥܢܝ ܩܕ ܟܬܝܒܐ ܝܢܐ ܚܒܪ̈ܢܐ. ܐܢܐ ܗܕܝܐ، ܝܥܢܝ ܡܘܕܝ ܐܡܪܢܘܟ، ܚܘܒܝ ܘܐܝܩܪܝ ܩܐ ܡܝܩܪܐ ܐܢܘܪ ܓܝܘܪܓܝܣ ܕܝܠܗ ܓܘ ܟܢܕܐ، ܣܡܐ ܙܘܕܐ ܝܢܐ ܙܡܪ̈ܝܬܐ ܒܫܢ̈ܐ ܡܢ 5، 6، 7 ܫܢ̈ܐ، ܗܘ ܡܠܚܡܐ ܝܠܗ. ܫܥܪܐ ܫܕܪ ܩܬܝ، ܐܢܐ ܡܬܢ ܩܝܢܬܐ ܥܠܘ، ܝܥܢܝ ܗܘܙ. ܚܕ ܓܗܐ ܒܠܟܐ ܚܕ ܕܘܟܬܐ ܝܠܗ ܒܬܢܢ ܩܬܘ ܐܢܘܪ ܠܐܟܐ ܚܕܟܡܐ ܡܨܚ ܫܚܠܦܚ ܠܗ. ܚܕ ܫܘܚܠܦܐ، ܚܕ ܫܘܚܠܦܐ ܩܕ ܠܚܡܐ ܠܕܗܘ ܗܘܙ ܡܦܠܘܚܘܢ. ܗܕܟ ܝܠܗ ܒܫܪܪܐ. So ܠܐ ܝܠܗ، ܐܢܐ ܒܚܫܒܢ ܗܘ ܡܢܕܝ ܒܘܫ ܕܘܙ ܝܠܗ، ܚܒܪ̈ܢܐ ܩܕܡܝܬܐ. ܚܒܪ̈ܢܐ، ܣܒܒ ܣܡܐ ܙܘܕܐ ܬܢܝܢ ܫܥܪ̈ܐ، ܟܬܒܢ، ܐܝ ܚܒܪ̈ܢܐ، ܠܐ ܝܢܐ ܒmusic ܚܝܠܢܐ ܐܝܟ musician، ܝܥܢܝ. ܗܕܟ ܝܠܗ، ܟܠ So ܗܘ ܡܟܬܒ ܠܗ ܐܢܐ ܡܬܢ music. ܫܘܠܫܠܐ ܟܝܢܐ، unless ܐܝܬܠܢ ܗܕܝܐ ܐܢܐ ܓܢܝ ܗܕܝܐ ܐܝ ܙܡܪܬܝ ܚܪܬܐ، ܚܒܪ̈ܢܐ ܐܢܐ ܡܬܢ ܠܗܘܙ. So ܐܢ ܙܡܪ̈ܝܬܐ، ܐܝܕܢ ܙܡܪܐ ܓܢܗ ܝܕܥ ܟܬܒ ܚܒܪ̈ܢܐ ܘܗܘܙ ܥܒܕ، ܗܝ ܥܕܢܐ ܡܨܐ ܓܘ ܗܘܙ ܘܙܡܪܬܐ ܡܘܕܝ ܠܚܕ ܓܗܐ ܡܝܬܝ ܠܗ. Mix ܥܒܕ ܠܗ. ܪܒܐ ܨܦܝܝ. ܐܡܢܐ ܡܝܩܪܐ، ܗܡܘܢܐ ܝܘܢ ܫܡܝܥܐ ܝܘܬ ܒܚܕ، ܐܡܪܚ ܠܗ ܚܕ ܚܫܚܬܐ، ܚܕ مصطلح، الزمن الجميل، ܙܒܢܐ ܫܦܝܪܐ. ܘܗܪ ܗܕܟ ܐܡܢܐ ܕܙܒܢܐ ܫܦܝܪܐ، فن الزمن الجميل. ܬܚܒܐܝܬ ܝܥܢܝ ܒܘܬ ܙܡܪܐ ܝܗܘܐ ܓܘ ܚܡܫܝ̈ܐ، ܐܫܬܝ̈ܐ، ܫܒܥܝ̈ܐ، ܬܡܢܝ̈ܐ. ܗܠ ܬܡܢܝ̈ܐ ܚܫܒܢ. ܗܕܐ ܒܘܩܪܐ ܠܐܟܐ ܝܠܗ، ܩܡܘܕܝ ܗܘ ܙܒܢܐ ܝܗܘܐ ܙܒܢܐ ܕܐܡܢܐ ܫܦܝܪܐ، زمن الفن الجميل، ܘܙܡܪ̈ܝܬܐ ܕܗܘ ܙܒܢܐ ܪܒܐ ܡܢܝܗܝ ܗܠ ܐܕܝܘܡ ܝܘܡܐ ܦܝܫܐ ܝܢܐ ܘܐܝܓܗ ܕܫܡܥܚ ܠܗܘܢ ܘܫܪܚ ܙܡܪܐ ܡܢܝܗܝ، ܘܩܡܘܕܝ ܐܕܝܘܡ ܝܘܡܐ ܐܘܐ ܛܘܘܪܐ ܕܝܠܗ ܗܘܝܐ، ܐܝܐ ܦܫܝܛܘܬܐ ܘܣܢܝܘܬܐ ܕܝܠܗ ܗܘܝܐ، ܐܝܬܢ ܙܡܪ̈ܝܬܐ ܒܣܝܡ̈ܐ، ܠܐ ܡܨܚ ܣܪܒܚ. ܐܝܢܐ ܠܐ ܝܢܐ ܒܕܗܘ ܝܘܩܪܐ ܘܒܕܟܡܝܘܬܐ ܕܗܘ ܙܒܢܐ. Okay، ܐܢܐ ܒܐܡܪܢ ܠܘܟ ܡܘܕܝ ܝܠܗ. ܚܙܝ. ܝܢ ذوق ܕܐܢܫ̈ܐ ܫܘܚܠܦ ܠܗ؟ ܠܐ، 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 ܚܙܝ. ܝܕܥܬ ܡܘܕܝ ܝܠܗ ܩܨܬ؟ ܩܨܬ ܝܠܗ ܐܝܕܢ ܫܡܝܥܬܘܢ ܐܢܝ ܙܡܪ̈ܝܬܐ ܗܘܝܬܘܢ ܙܥܘܪ̈ܐ ܒܫܢ̈ܐ. ܐܝ ܗܕܟ ܫܪܪܐ ܝܠܗ. ܕܘܙ ܝܢ ܠܐ؟ Okay. ܐܢ ܕܝܢܐ ܗܘܝܐ ܥܠܝܡ̈ܐ، ܦܝܠܐ ܒܚܘܒܐ، ܝܢ ܚܕ ܩܨܬ ܐܘܡܬܐ ܝܠܗ، ܚܕ ܒܝܡܐ ܝܠܗ، ܐܢ ܙܡܪ̈ܝܬܐ ܙܡܝܪܐ ܝܘܚ ܗܘܐ ܩܕܡܬܐ، ܩܝܬܐ ܝܢܐ ܐܠܘܟܘܢ ܣܒܒ ܙܥܘܪ̈ܐ ܒܫܢ̈ܐ ܝܬܘܢ ܗܘܐ ܘܫܡܥܝܬܘܢ ܗܘܐ. ܗܕܝܐ ܐܢ ܙܡܪ̈ܝܬܐ، ܗܕܝܐ ܦܠܛܐ ܝܢܐ ܙܡܪ̈ܝܬܐ، ܐܚܬܘܢ ܗܠܐ ܒܫܡܥܐ ܝܬܘܢ ܐܢ ܙܡܪ̈ܝܬܐ، ܣܒܒ ܐܢܝ ܦܝܫܐ ܝܢܐ ܡܢܘܟܘܢ. ܘܐܗܐ ܠܐ ܝܠܗ، ܬܪܐ ܐܝܐ ܠܐ ܝܠܗ ܩܨܬ ܕܐܚܟܝ ܒܝܬ ܐܬܘܪ̈ܝܐ. ܩܨܬ ܝܠܗ ܥܪܒܝܐ. ܓܘܢܐܝܬ، ܓܘܢܐܝܬ. ܐܦ ܐܢܐ ܢܝܫܐ ܕܒܘܩܪܝ، ܘܒܙܡܪ̈ܝܬܐ ܥܪܒܝܐ. ܟܠܗ English، ܟܠܗ. ܐܢܫ̈ܐ ܕEnglish ܗܕܝܐ ܦܠܛܐ ܝܢܐ ܙܡܪ̈ܝܬܐ ܪܒܐ ܫܘܠܐ، ܐܢܫ̈ܐ ܒܫܡܥܐ ܝܢܐ Frank Sinatra، ܒܫܡܥܐ ܝܢܐ Tom Jones، ܒܫܡܥܐ ܝܢܐ ܐܢܝ. So ܐܗܐ ܡܢܕܝ ܚܪܬܐ ܙܡܪܬܐ ܫܢ̈ܐ ܥܒܪܐ ܝܢܐ ܥܠ ܙܡܪܬܐ. So ܐܢ ܐܢܫ̈ܐ ܕܝܢܐ ܓܪܘܣܐ ܡܢ ܕܐܢܝ ܙܡܪ̈ܝܬܐ ܗܪ ܦܝܫܐ ܝܢܐ ܩܬܝܗܝ فن جميل. Okay، ܒܠܟܐ ܗܕܝܐ ܐܚܢܢ ܐܢܐ ܘܐܢܬ ܠܐ ܝܕܥܚ. ܐܝܢܐ ܒܠܟܐ ܕܐܢܝ ܙܡܪ̈ܝܬܐ ܕܗܕܝܐ ܦܠܛܐ ܝܢܐ، ܗܘ ܥܠܝܡܐ ܕܗܕܝܐ ܒܫܡܥܐ ܝܢܐ، ܗܘ ܪܒܐ ܒܬܪ 30، 40 ܫܢ̈ܐ. ܗܪ ܒܬ ܐܚܪܗ؟ ܒܬ ܐܚܪܗ. ܝܥܢܝ ܗܪ ܒܬ ܐܢ ܙܡܪܬܐ ܡܢ ܗܕܝܐ ܡܚܒ ܠܗ ܘܕܒܩ ܠܗ ܡܢܗ، ܒܬܪ 30 ܫܢ̈ܐ ܒܬ ܐܚܪܗ. ܐܦ ܝܐ ܒܪܝܢܬܐ ܝܠܗ. ܪܒܐ ܨܦܝܝ. ܒܠܟܐ ܗܠܐ ܒܬ ܐܚܪ ܐܢ ܙܡܪ̈ܝܬܐ ܕܝܢ ܕܩܕܡܬܐ، ܐܝܢܐ ܐܢ ܙܡܪܬܐ ܗܕܝܐ ܚܕ ܚܡܬܐ ܐܬܘܪܝܬܐ ܝܢ ܢܩܒܐ ܝܢ ܐܘܪܙܐ، ܫܡܥ ܠܗ ܚܕ ܙܡܪܬܐ ܪܩܕ ܠܗ ܐܠܗ ܡܘܚܒܠܗ ܚܒܪ̈ܢܐ ܫܘܠܐ، ܘܒܬܪ 30 ܫܢ̈ܐ ܐܝ ܓܪܘܣ ܒܬܚܪ ܐܝܐ. ܡܢܕܝܢ̈ܐ ܩܘܡ ܓܘ ܚܝܘܬܗ، ܡܢܕܝܢ̈ܐ ܬܚܪ. ܐܦ ܫܪܪܐ ܝܠܗ، ܐܦ ܪܒܐ ܫܪܪܐ ܝܠܗ. ܡܝܩܪܐ ܐܡܢܐ ܚܒܝܒܐ ܘܠܬܪ ܥܙܝܙ، ܙܡܝܪܬ ܩܥܛܘܦܝܐ ܩܐ ܚܘܒܐ، ܘܙܡܝܪ̈ܝܬܐ ܒܣܝܡ̈ܐ ܝܢܐ، ܒܠܟܐ ܓܘ ܥܠܝܡܘܬܢ ܩܝܡܐ ܝܘܚ ܐܠܝܗܝ، ܘܬܟܝܠܐ ܝܘܚ ܐܠܝܗܝ ܓܘ ܚܕܟܡܐ ܟܠܝܬ̈ܐ. ܙܡܝܪܬ ܩܐ ܐܘܡܬܐ. ܘܝܘܬ ܗܘܐ ܐܝܟ ܚܕ ܡܢܝܢܐ ܐܚܪܢܐ ܡܢ ܐܡܢ̈ܐ ܡܝܩܪ̈ܐ، ܡܫܘܬܦܢܐ، مشارك ܓܘ ܐܡܪܚ ܡܫܚܢܬܐ ܕܪܘܚܐ ܐܘܡܬܢܝܬܐ. ܗܕܝܐ ܚܕ ܒܘܩܪܐ، ܒܗܘܐ ܠܗ ܦܘܢܝܐ ܐܢ ܒܩܪܢ ܝܢ same thing ܝܠܗ؟ ܝܥܢܝ ܡܨܢ ܐܡܪܢ إنه ܐܝܢܝ ܡܢ ܕܐܢܝ ܓܓܠ̈ܐ ܒܘܫ ܚܙܝܬ ܓܢܘܟ ܓܘܗ ܓܘ ܙܡܝܪ̈ܝܬܐ ܕܚܘܒܐ ܝܢ ܙܡܝܪ̈ܝܬܐ ܕܐܘܡܬܐ، ܝܢ ܬܪܘܝ ܝܗܘܐ ܒܪܒܪ ܩܐܠܘܟ، ܬܪܘܝ ܝܗܘܐ ܐܡܢܐ ܕܡܝܩܪܘܬܘܟ؟ ܐܡܪܢܘܟ ܕܘܙܘܬܐ، ܐܢܐ ܗܐ، ܙܡܝܪ̈ܝܬܐ ܕܚܘܒܐ ܐܝܬܢ ܪܒܐ ܡܚܒܢ ܙܡܝܪܝܢ ܐܢܐ ܚܘܒܐ ܕܒܝܩܐ ܝܢܐ، ܐܝܟ ܙܡܪܬܐ ܕܚܝܢ، ܙܡܪܬܐ ܕܦܪܦܘܠܢ ܒܝܟ، ܚܠܐ ܠܣܬܘܐ ܡܛܪܢܐ، ܐܢܝ ܓܘ ܚܝܘܬܝ ܡܠܬ ܝܕܥ ܠܝ ܒܕܐܢܝ ܙܡܝܪ̈ܝܬܐ. ܐܝܢܐ ܗܘ ܡܢܕܝ ܕܒܘܫ، ܐܢ ܙܡܝܪ̈ܝܬܐ ܕܒܘܫ ܝܩܝܬܝ ܥܠܝ، ܝܥܢܝ ܚܕ ܚܕ ܓܗܐ ܕܐܢ ܙܡܪܢ ܒܟܝܬܐ، ܐܝܢܐ ܙܡܝܪ̈ܝܬܐ ܕܐܘܡܬܐ. ܙܡܝܪ̈ܝܬܐ ܕܐܘܡܬܐ. ܝܥܢܝ ܠܐܟܐ ܗܘܝܐ ܝܠܗ ܚܕ ܦܪܫܘܢܝܐ ܐܦܢ ܙܥܘܪܐ. ܐܦܢ ܗܘܝܐ ܝܠܗ. ܓܘ ܪܓܫܘܟ. ܐܝܢܐ ܓܘ ܪܓܫܝ ܙܡܝܪ̈ܝܬܐ ܕܐܘܡܬܐ ܣܒܒ ܡܩܕܡ ܗܘܢ ܗܘܐ ܙܡܪܐ، ܐܢܐ ܐܘܡܬܢܝܘܬܝ ܫܒܝܩܬܐ ܝܠܗ ܗܘܢ ܙܡܪܐ. ܗܡܢ ܥܠܝ. ܝܥܢܝ ܬܢܝ ܠܗ ܩܐܠܝ ܐܘ ܦܬܓܡܐ ܚܕܐ ܓܗܐ ܐܚܪܬܐ. ܐܢܐ ܐܘܡܬܢܝܘܬܝ ܫܒܝܩܬܐ ܝܠܗ ܗܘܢ ܙܡܪܐ. ܐܢܐ ܦܘܪܡܝ ܠܝ ܐܚܟܝ ܡܘܚܒ ܠܝ ܡܢ ܗܕܟ ܐܡܪܝ ܬܢܝ ܠܗ. ܥܙܝܙܐ. ܗܐ، ܚܘܒܝ ܩܐ ܐܘܡܬܐ ܘܗܠ ܐܕܝܐ. ܝܥܢܝ ܐܘܦ ܡܬܝܬܘܢ ܒܠ ܐܘܦ ܙܡܝܪ̈ܝܬܝ ܕܪܩܕܐ، ܫܝܚܢܝ ܪܩܕܐ، ܐܝܢܐ ܚܒܪ̈ܢܐ ܐܘܡܬܢܝ̈ܐ ܝܢܐ. ܝܥܢܝ ܚܘܫܘܢ ܫܡܥܡܘܢ archive ܕܝܝ، ܩܨܬ ܝܠܗ ܚܕ ܓܘܢܩܐ ܒܝܗܒܐ ܝܠܗ ܚܒܪܬܐ، ܒܬܦܩܐ ܝܠܗ ܒܚܕ ܫܡܫܐ، ܚܪܬܐ ܒܐܡܪܐ، ܐܢܐ ܗܘܡܙܡܐ ܝܠܗ ܡܢܗ ܐܝܬ ܒܪܬ ܫܡܫܐ، ܒܐܡܪܐ ܝܠܗ ܡܢ ܕܗܘ ܗܘ ܫܡܫܐ ܒܥܐ ܒܪܬܗ ܝܗܒܠ ܠܗ ܩܐ ܕܐܘܐ، ܐܝܢܐ ܒܥܐ ܚܙܐ ܟܡܐ ܐܘܡܬܢܝܐ ܝܠܗ ܐܘܐ. ܗܡܙܘܡܐ ܝܢܐ ܡܘܕܝ ܝܠܗ، ܚܪܬܐ ܒܐܡܪܐ ܒܝܗܒܢ ܠܗ ܒܪܬܝ ܩܬܘܟ ܣܒܒ ܝܘܬ ܠܝܬ ܫܘܛܢܝܐ. ܒܐܡܪܐ ܠܝܬ ܫܘܛܢܝܐ، ܝܘܬ ܐܘܡܬܢܝܐ، ܒܪܬܝ ܒܝܗܒܢ ܠܗ. ܣܒܒ ܐܘܦ ܓܘ ܙܡܝܪ̈ܝܬܝ ܕܪܩܕܐ ܚܕܟܡܐ ܡܢܕܝܢ̈ܐ ܚܒܛܢ ܐܢܐ. So، ܘܐܢܝ ܟܣ ܡܠܬܝ ܕܒܝܩܐ ܝܢܐ، ܕܙܡܪܬܐ ܕܪܩܕܐ ܕܚܘܝܕܐ، ܓܢܘܟ ܫܡܝܥܐ ܝܘܬ ܚܒܪ̈ܢܐ ܡܘܕܝ ܝܢܐ ܒܐܡܪܐ. ܐܝܢܐ ܠܐ، ܐܢܐ ܐܘܡܬܢܝܘܬܝ ܫܒܝܩܬܐ ܝܠܗ ܗܘܢ ܙܡܪܐ. ܪܒܐ ܨܦܝܝ، ܐܡܢܐ ܡܝܩܪܐ، ܗܡܘܢܐ ܝܘܢ ܣܙܓܘܪܐ ܝܘܬ ܥܡܝ ܦܪܝܫܐܝܬ ܟܕ ܐܚܢܢ ܝܘܚ ܚܕ ܥܡܐ، ܡܢ ܚܕ ܓܒܐ ܥܡܐ ܫܪܫܝܐ، ܐܝܬܠܢ ܬܫܥܝܬܐ، ܐܝܬܠܢ ܡܕܝܢܝܘܬܐ، ܘܡܢ ܓܒܐ ܐܚܪܢܐ ܒܐܢܝ ܕܪ̈ܐ ܚܕܬ̈ܐ، ܐܢܐ ܫܢ̈ܐ ܐܚܪ̈ܝܐ ܪܒܐ ܩܘܡ ܠܗܘܢ ܥܠܢ ܦܪܡܐ ܘܩܘܡ ܠܗܘܢ ܥܠܢ ܥܣܩܘܝܬ̈ܐ. ܩܐ ܒܘܬ ܗܕܟܐ ܣܢܝܩܐ ܝܘܚ ܠܟܠ ܓܓܠܐ، ܠܟܠ ܡܓܠܐ، ܠܟܠ مجال ܩܐ ܒܘܬ ܨܒܘܬܐ قضية ܕܝܢ. ܘܚܕ ܡܢ ܕܐܢܝ ܓܓܠ̈ܐ ܝܗܘܐ ܓܓܠܐ ܕܐܡܢܐ ܘܙܡܪܐ ܝܠܗ ܪܒܐ ܐܢܢܩܝܐ ܣܒܒ ܡܛܐ ܩܐ ܟܠܗ ܥܡܐ. ܪܒܐ ܨܦܝܝ ܐܡܢܐ ܡܝܩܪܐ. ܗܕܝܐ ܚܕܐ ܣܝܥܬܐ ܐܡܢܝܬܐ ܡܕܝܠܢܬܐ، لجنة فنية متخصصة، ܐܬܐ ܠܗ ܬܦܩ ܠܗ ܒܐܡܢܐ ܡܝܩܪܐ ܘܠܬܪ ܥܙܝܙ، ܛܠܒ ܠܗ ܡܢܗ ܝܗܒܠ ܠܗ ܬܠܬܐ ܡܢ ܙܡܝܪ̈ܝܬܐ ܕܝܗ ܒܐܙܠܝ ܡܫܘܬܦܝ ܓܘ ܚܕ ܥܕܥܐܕܐ ܬܒܝܠܝܐ ܪܒܐ ܓܘܪܐ، مهرجان عالمي كبير. ܦܠܛܐ ܘܫܘܟܢ̈ܐ ܕܝܗ ܝܢܐ ܪܒܐ ܓܘܪ̈ܐ، ܘܒܫܩܠ ܚܕ ܫܘܦܐ ܪܒܐ ܓܘܪܐ ܒܘܫ ܙܘܕܐ ܡܢ ܡܐ ܕܝܠܗ ܗܘ. ܐܝܢܝ ܬܠܬܐ ܙܡܝܪ̈ܝܬܐ ܡܓܒܬ ܗܘܐ؟ ܝܠܗ سؤال افتراضي. ܪܒܐ ܙܚܡܬ ܝܠܗ، ܝܕܥܬ ܩܡܘ ܐܢܐ ܩܐ ܕܝܝ، ܟܠ ܙܡܪܬܐ ܕܥܒܝܕܘܢ ܐܝܟ ܝܠܗ ܚܕ ܕܢܐ ܐܝܬܠܗ ܪܒܐ ܝܠ̈ܐ، ܠܐ ܡܨܐ. ܐܚܪ ܐܡܢܐ ܡܝܩܪܐ، ܐܢ ܒܩܪܢ ܗܘܐ ܠܘܟ ܐܝܢܝ ܡܢ ܙܡܝܪ̈ܝܬܘܟ ܒܘܫ ܡܚܒܬ، ܐܢܐ ܗܡܘܢܐ ܝܘܢ ܐܘܐ ܒܬ ܗܘܝ ܗܘܐ ܦܘܢܝܐ ܕܡܝܩܪܘܬܘܟ، ܟܠ ܙܡܝܪ̈ܝܬܐ ܩܐܠܝ، ܦܐܢܐ ܡܘܪܐ ܠܝ ܓܘ ܕܐܘܐ ܩܠܐ، ܐܝܢܐ ܐܢܬ ܡܘܝܐ ܠܘܟ ܚܕ ܐܘܪܚܐ ܐܚܪܬܐ. ܚܕ لجنة ܒܥܝܐ ܡܢܘܟ ܬܠܬܐ ܙܡܝܪ̈ܝܬܐ ܘܝܠܗ ܚܕ مهرجان عالمي. ܦܐ ܦܝܫܬ ܡܓܒܘܪ ܡܩܪܘܒܐ ܬܠܬܐ ܙܡܝܪ̈ܝܬܐ، ܐܘܦܢ ܐܝܬܢ ܐܚܪ̈ܢܐ ܘܟܠܗ ܝܢܐ ܒܪܒܐ. ܐܢܐ ܩܕܡܝܬܐ ܕܐܓܐ ܦܛܪܘܣ. ܙܡܪܬܐ ܕܐܓܐ ܦܛܪܘܣ، ܫܢܬܐ 1982، ܡܚܝܬܐ ܝܠܗ. ܙܐ ܐܢܐ ܒܘܫ ܙܡܪܬܐ ܕܝܠܗ، ܐܢ ܙܡܝܪ̈ܝܬܐ، ܠܐ ܐܚܟܝ ܫܒܘܩ ܡܢ ܚܒܪ̈ܢܐ، ܫܒܘܩ ܡܢ تنظيم ܕܝܗ، arrangement، orchestra ܟܡܐ ܡܚܝܐ ܝܢܐ. ܐܢ ܙܡܝܪ̈ܝܬܐ ܓܪܓ ܠܒܠܬ ܠܗܘܢ. ܐܓܐ ܦܛܪܘܣ 34 ܓܢܝܗܝ ܡܚܝܐ ܝܢܐ. ܪܒܐ ܝܗܘܐ. Trumpets, saxophones، ܘܐܚܪܢܐ ܕܐܟܝ ܬܢܝ ܡܬܝ ܟܠ ܝܢܐ violin، ܐܝܐ ܙܡܪܬܐ ܥܕܢܐ ܕܢܘܟܪ̈ܝܐ ܫܡܥܝ ܠܗ، ܩܐ ܕܗܝ ܓܗܐ 82، ܐܘܦ ܥܪܒܝܐ ܕܚܕ music ܠܐ ܥܒܕܝ ܗܘܐ. ܗܡܢ ܥܠܝ. ܥܪܒܝܐ ܕܚܕ music ܠܐ ܥܒܕܝ ܗܘܐ. ܒܠܟܐ ܓܘ ܡܨܪ ܥܒܕܝ ܗܘܐ. ܐܝܢܐ ܐܬܪܐ ܕܥܝܪܩ ܠܐ ܝܗܘܐ، ܠܝܬ ܗܘܐ ܠܗ. So ܐܝܐ ܙܡܪܬܐ. ܐܝܐ ܚܕ. ܙܡܪܬܐ ܕܬܪܝ ܝܠܗ ܚܝܢ، ܝܠܗ slow، ܝܠܗ ܕܚܘܒܐ. ܙܡܪܬܐ ܕܬܠܬܐ ܝܠܗ ܐܟܝܬܘ. ܡܘܠܚܡܐ ܗܘܐ، ܫܥܪܐ ܕܝܗ ܡܢܚܐ ܢܝܢܘܣ ܐܗܘ. ܐܢܐ ܗܘܙ ܕܝܗ ܥܒܝܕܘܢ، ܡܚܝܘܢ ܓܘ ܬܘܪܟܝܐ ܐܘܦ ܐܝܢ ܒܚܕ ܐܘܪܟܣܬܪܐ ܪܒܐ ܓܘܪܬܐ. So ܐܢܝ ܙܡܪ̈ܝܬܐ، ܬܠܬܐ music ܕܝܗ ܪܒܐ ܚܝܠܢܐ. ܐܝܬ ܠܝ ܪܒܐ ܙܡܪ̈ܝܬܐ. ܐܝܢܐ ܪܒܐ ܕܐ music ܚܝܠܢܐ. ܐܝܢܐ ܐܢܝ ܬܠܬܐ ܡܨܝ ܢܘܟܪ̈ܝܐ ܫܡܥܝ ܠܗܘܢ، ܝܥܢܝ ܡܚܒܝ ܠܗܘܢ. ܪܒܐ ܨܦܝܝ. ܗܘܝܬ ܒܣܝܡܐ ܓܘܘܒ ܠܘܟ. ܬܪܝ ܫܡܢ̈ܐ ܒܬ ܬܚܪܢ ܠܗܘܢ ܩܐ ܡܝܩܪܘܬܘܟ، ܒܥܝܢ ܚܙܢ ܡܘܕܝ ܒܐܡܪܬ ܒܘܬ ܕܝܗܝ. ܗܘ ܩܕܡܝܐ ܐܡܢܐ، ܙܡܪܐ، ܓܘܪܐ، ܡܢܚܐ ܕܒܝܒܐ. ܙܐ ܐܢܐ ܒܝܒܐ، ܐܢܐ ܓܘܪܣܢ ܓܘ ܟܡܦܐ ܕܓܝܠܢܝ. ܓܘ ܒܓܕܕ. Yeah، ܘܒܝܒܐ ܝܗܘܐ ܚܕܟܡܐ ܚܙܡܝܬܐ ܐܝܬ ܗܘܐ ܠܗ ܡܢ ܣܘܬܘܢܬܝ، ܡܢ ܢܢܘܢܬܝ. ܒܢܝ̈ ܓܘܬܦܐ ܝܩܪܝ ܠܗܘܢ. So، ܝܬܝ ܗܘܐ ܟܣܠܢ ܝܥܒܪ ܗܘܐ، ܝܡܝ ܝܬܒ ܗܘܐ ܪܒܐ، ܐܝܟ ܬܢܝܚ ܥܪܒܝܐ ܬܢܝ ܪܒܐ ܡܝܢܐ ܝܗܘܐ ܡܢ ܝܡܝ ܕܐܝܐ. ܐܢܐ ܙܥܘܪܐ ܝܘܢ ܗܘܐ ܗܠܒܬ، ܒܘܫ ܡܢܗ. ܐܝܢܐ ܘܠܐ ܝܕܥܢ ܗܘܐ ܩܕ ܙܡܪ. ܚܪܬܐ ܥܕܢܐ ܕܫܡܥ ܠܝ ܩܕ ܝܬܝܒܢ ܗܘܐ ܒܫܡܥܐ، ܝܡܝ ܕܐܝ ܐܡܪܗ، ܒܬ ܚܪܬܘܢ ܗܘ ܝܠܐ ܘܒܝܒܐ ܕܐܬܝ ܗܘܐ ܟܣܠܢ ܗܕܟܐ ܗܕܟܐ، ܐܡܪܗ ܐܘܐ ܐܘܢ ܝܠܗ. ܚܪܬܐ ܒܬ ܗܘܐ ܠܝ teenager، ܚܙܝ؟ ܐܝܢܐ ܒܝܒܐ ܡܘ ܐܡܪܢܘܟ. ܒܠܟܐ ܕܐܘܦ ܒܝܒܐ ܠܐ ܝܠܗ ܝܕܝܥܐ ܡܘ ܝܠܗ ܥܒܝܕܐ ܩܐ ܕܐܗܐ ܐܘܡܬܐ. ܐܠܗܐ ܡܢܚ ܠܗ. ܫܢܬܐ ܕ1900، ܡܘܢܝܚ ܠܗ ܫܢܬܐ ܕ1995، 92 ܘ91 ܐܬܐ ܠܗ ܟܣܠܝ ܓܘ San Francisco. ܦܝܫ ܠܗ ܟܣܠܝ ܩܐ ܬܪܝ ܬܠܬܐ ܝܘܡܢ̈ܐ ܐܝܬ ܗܘܐ convention. ܐܢܐ ܒܙܡܪܐ ܝܘܢ ܓܘ convention، ܒܝܒܐ ܠܐ ܝܗܘܐ ܒܙܡܪܐ ܓܘ convention. ܐܝܢܐ ܐܬܐ ܠܗ ܡܢܝ، ܥܒܪܢ ܡܘܕܠܐ. ܐܢܝ ܙܡܪ̈ܝܬܐ ܕܒܝܒܐ ܙܡܪܢ ܗܘܐ، ܐܝ ܥܕܢܐ ܪܒܐ Latin music ܝܗܘܐ ܚܝܠܢܬܐ، ܗܕܟܐ Spanish music. ܙܡܪ̈ܝܬܐ ܕܒܝܒܐ ܥܒܝܕܐ ܝܢܐ Spanish style. ܝܥܢܝ ܡܢ ܓܒܐ ܕܨܠܘ، ܥܒܝܕܐ ܝܗܘܐ ܒguitar، ܦܗܡ، ܫܡܝܥܐ، ܒܝܒܐ ܐܬܝܐ ܗܘܐ ܗܕܟܐ ܫܡܝܥܐ ܠܗ. ܚܪܬܐ ܥܒܪ ܐܡܪܗ ܘܠܬܪ، ܐܢܐ ܕܐܟܝ ܥܒܝܕܐ ܝܘܬ ܗܕܟܐ؟ ܐܡܪܝ ܙܡܝܪܐ ܝܢܐ ܗܕܟܐ، ܠܐ ܝܗܘܐ، ܠܐ ܝܢ ܗܘܐ سجل، ܝܥܢܝ. ܐܡܪܗ ܘܠܬܪ سجل ܠܗܘܢ ܐܢܐ ܗܕܟܐ ܥܠ ܕܐܗܐ style. ܘܐܡܪܝ ܠܐ ܒܝܒܐ، ܒܠܟܐ ܕܐܝܐ، ܠܐ، ܐܡܪܗ ܡܓܕ ܘܠܬܪ سجل ܠܗܘܢ ܐܢܐ style. ܒܬܪ ܡܘܢܝܚ ܠܗ ܥܒܝܕ ܠܝ ܚܕ album ܫܡܗ Change، ܝܥܢܝ Change ܙܡܪ̈ܝܬܐ، ܩܘܪܒܐ ܕܚܡܫܐ ܐܫܬܐ ܙܡܪ̈ܝܬܐ ܕܒܝܒܐ ܥܒܝܕܐ ܠܝ ܗܕܟܐ. ܐܝܢܐ ܗܝ ܦܐ ܗܘܢ ܠܐ ܫܡܝܥܐ ܠܗ، ܐܚܟܝ ܫܡܝܥܐ ܠܗ live ܕܝܢ ܗܘܐ ܙܡܝܪܐ. ܐܝܢܐ ܒܝܒܐ ܐܘܦ ܗܘܢ ܠܐ ܝܠܗ ܝܕܝܥܐ ܡܘ ܝܠܗ ܥܒܝܕܐ ܩܐ ܕܐܗܐ ܐܘܡܬܐ. ܒܝܒܐ ܠܐ ܝܗܘܐ ܪܒܐ، ܡܘ ܐܡܪܢ، ܪܒܐ ܙܡܪ ܠܐ ܦܠܛܝ ܗܘܐ. ܗܢܐ ܘܕܝܢ ܒܡܥܢܐ ܥܒܝܕܐ ܝܠܗ ܚܕ ܡܢܕܝ ܪܒܐ. ܚܕ ܡܢܕܝ ܥܓܒܘܬܐ. ܛܒܐ ܘܒܣ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܫܡܐ ܬܪܝܢܐ، ܣܦܪܐ ܘܐܡܢܐ ܓܘܪܐ ܘܡܫܡܗܐ ܡܢܚܐ ܘܝܠܝܡ ܕܢܝܐܝܠ. ܟܣܠܝ ܝܢܐ ܡܢܚܐ ܘܝܠܝܡ ܕܢܝܐܝܠ، ܐܢܐ ܩܪܢ ܫܟܣܦܝܪ ܕܐܬܘܪ̈ܝܐ. ܣܒܒ ܘܝܠܝܡ ܕܢܝܐܝܠ ܠܐ ܝܗܘܐ ܐܚܟܝ ܟܬܒܢܐ ܕܫܥܪ̈ܐ، ܚܒܪ̈ܢܐ، ܝܗܘܐ ܗܡ ܡܘܣܝܩܘܪܐ ܚܝܠܢܐ. ܩܐ ܒܘܬ ܗܕܟܐ ܐܡܪܝ ܣܦܪܐ ܘܐܡܢܐ. ܗܐ، ܣܦܪܐ ܘܐܡܢܐ. ܪܒܝ ܘܝܠܝܡ ܐܝܬ ܠܗ ܡܢܕܝܢ̈ܐ ܟܬܝܒܐ ܝܠܗ ܐܝܟ ملحمة، ܟܬܝܒܐ ܝܠܗ ܩܐ ܛܝܢܐ ܓܢܒܪܐ، ܫܡܝܥܐ ܒܙܘ، ܚܕ ܡܢܕܝ ܥܓܒܘܬܐ ܝܠܗ. ܢܝܬܘ ܕܩܪܬ ܠܗ، ܘܝܠܝܡ ܕܢܝܐܝܠ، ܒܚܫܒܢ ܗܩܘܬܗ ܠܐ ܝܠܗ ܫܩܝܠܗ ܡܢ ܕܐܗܐ جيل ܚܕܬܐ. ܗܠܐ ܐܢܫ̈ܐ ܝܥܢܝ ܐܢܐ ܕܐܟܝ ܒܝܕܥܝܐ ܕܐܟܝ ܡܕܥܚ ܠܗ. ܐܢܐ ܙܡܝܪܐ ܠܝ ܫܢܬ 95 ܙܡܪܬܗ ܫܪܐ. ܓܡܓܘܡܐ ܝܠܗ ܪܘܘܠܐ ܡܢ ܒܪܩܠܐ ܕܕܘܘܠܐ. ܚܪܬܐ ܫܢܬܐ 2010 ܙܡܝܪܐ ܠܝ ܓܘ concert ܡܢ ܐܘܪܟܣܬܪܐ. ܝܥܢܝ ܐܢܐ ܓܢܝ ܓܘ ܙܡܪܬܐ ܓܫܘܩܐ ܝܘܢ ܓܘ ܗܡܪ، ܬܟܝܕ ܐܝܘܐ ܐܢܫܐ ܒܬܪ ܕܡܘܢܝܚ ܠܗ ܡܨܐ ܚܙܐ ܡܘ ܝܠܗ ܒܪܝܐ ܓܘ ܕܘܢܝܐ. ܩܕ ܚܙܐ ܠܗ ܚܙܝ ܙܡܪܬܗ ܕܐܟܝ ܡܚܝܐ ܠܗ ܒܚܕ ܐܘܪܟܣܬܪܐ. 48 ܓܢܬ̈ܐ ܡܚܝܐ ܠܗ ܙܡܪܬܐ ܕܪܒܝ ܘܝܠܝܡ ܕܢܝܐܝܠ. ܐܝܢܐ ܓܪܓ ܐܢܝ ܙܡܪ̈ܐ ܕܝܢ ܫܪܝ ܙܡܪ̈ܝܬܗ ܚܕܝܬܝ ܠܗܘܢ ܘܙܡܪܝ ܠܗܘܢ ܘܩܕ ܫܡܗ ܦܐܫ ܓܘ ܕܐܗܐ ܐܘܡܬܐ. ܘܗܘ ܐܚܪܢܐ ܕܬܠܬܐ ܝܠܗ، ܫܒܘܩ ܡܢ ܐܚܪܢܐ ܡܘܣ ܐܕܡ ܗܡܙܘܡܐ ܝܘܚ، ܡܝܩܪܐ ܢܒܘ ܐܝܣܒܝ. ܢܒܘ ܐܝܣܒܝ ܐܝܬ ܠܗ ܥܒܝܕܐ music ܚܝܠܢܬܐ ܕܐܘܡܬܐ ܐܬܘܪܝܬܐ. ܐܢܐ ܟܣܠܝ ܐܢܝ ܬܪܝ ܝܢܐ idol ܕܝܝ، ܐܢܝ ܬܪܝ. ܪܒܝ ܘܝܠܝܡ ܕܢܝܐܝܠ ܘܢܒܘ ܐܝܣܒܝ ܐܢܝ idol ܕܝܝ ܝܢܐ. ܐܢܐ ܗܡܫܐ، ܝܥܢܝ، ܪܝܓܐ ܕܝܗܝ ܡܢ، ܗܡ ܡܢ ܐܠܝ. بالمعنى الفني، ܝܥܢܝ، ܗܐ، ܪܝܓܐ. ܗܐ، بالمعنى الفني. ܪܒܐ ܨܦܝܝ، ܪܒܐ ܨܦܝܝ. ܐܡܢܐ ܡܝܩܪܐ، ܐܝܐ ܬܦܩܬܐ ܒܣܡܬܐ ܘܐܘܐ ܣܘܕܐ ܡܘܬܪܢܐ ܢܝܚܐ ܢܝܚܐ ܡܛܝܐ ܠܗ ܕܩܝܩܐ ܐܚܪܝܐ ܠܦܘܬ ܥܕܢܐ ܕܚܘܪܙܐ. ܓܘ ܕܣܘܕܐ ܡܘܕܟܪܘܟ ܡܝܩܪܘܬܘܟ ܒܘܬ ܙܡܪܬܘܟ ܚܕܬܐ، ܐܝܬܢ ܐܚܪܢܐ ܡܢܕܝ ܡܨܢ ܒܩܪܢ ܒܘܩܪܐ ܐܢܗ ܡܐ ܝܠܗ ܦܠܛܐ ܝܢ ܦܘܠܚܢܐ ܚܕܬܐ، ما هو جديد ܕܐܡܢܐ ܡܝܩܪܐ ܘܠܬܪ ܥܙܝܙ؟ ܗܠܒܬ ܐܢܐ ܦܠܚܐ ܠܢ ܚܕ ألبوم، ܒܚܝܠܐ ܕܐܠܗܐ، ܝܥܢܝ، ܡܘܬܢ ܒܠܟܐ 80 ܓܘ 100 ܦܘܪܩܘܢ music، ܙܡܝܪ̈ܝܬܐ، ܙܡܝܪ̈ܝܢ ܟܠܗ. ܐܚܟܝ ܒܚܫܒܢ ܦܠܛܢ ܫܢܬܐ ܕܒܐܬܝܐ ܝܠܗ ܩܐ ܗܕܟܐ ܥܕܢܐ. ܒܡܢܬܝܬܐ ܒܚܝܠܐ ܕܐܠܗܐ، 2025 ܒܚܝܠܐ ܕܐܠܗܐ. ܒܡܢܬܝܬܐ ܘܒܬ ܣܦܪܚ. ܨܦܝܝ، ܫܘܐܠܐ ܐܚܪܝܐ ܒܗܘܐ ܘܒܚܙܝܐ ܝܘܢ ܐܢܢܩܝܐ ܡܢ ܚܕ ܐܡܢܐ ܒܢܣܝܘܢܐ ܕܡܝܩܪܘܬܘܟ. ܐܡܢܢ ܐܘ ܙܡܪܢ ܥܠܝܡܐ ܕܐܕܝܘܡ ܝܘܡܐ ܐܢܐ ܫܢ̈ܐ ܐܚܪ̈ܝܐ، ܕܐܟܝ ܒܚܙܝܐ ܝܘܬ؟ ܐܝܬܢ ܫܡܢ̈ܐ ܦܪ̈ܝܫܐ ܡܚܘܒܐ ܬܚܪܬ ܠܗܘܢ؟ ܘܡܘܕܝ ܝܠܗ نصيحة ܕܝܘܟ ܕܡܝܩܪܘܬܘܟ ܩܐ ܫܡܢ̈ܐ ܠܐ ܡܨܢ ܡܕܟܪܢ. ܐܝܢܐ ܐܝܬ ܠܝ ܓܘ ܡܘܚܝ ܫܡܢ̈ܐ، ܐܝܢܐ ܠܐ ܡܨܢ ܝܥܢܝ ܐܝܬܠܢ ܡܘܗܒ̈ܬܐ ܨܦܝܝ. ܐܡܪܢ ܠܘܟ ܚܕ ܡܢܕܝ. ܐܝܬܠܢ ܪܒܐ ܡܘܗܒ̈ܐ ܚܝܠܢ̈ܐ ܒܩܠܐ. ܣܒܒ ܐܚܢܢ ܠܐ ܝܘܚ ܫܡܝܥܐ ܪܒܐ music ܣܘܪܝܬ. ܐܢܐ ܫܡܝܥܐ ܝܢܐ، ܠܐ ܐܚܟܝ ܣܘܪܝܐ، ܝܥܢܝ ܚܙܝ ܟܡܐ archive ܐܝܬܠܢ. ܪܒܐ ܓܘܢ̈ܐ ܫܡܝܥܐ. ܬܐܙܝ ܦܪܫܝ ܙܡܪܬܐ ܕܐܘܐ ܘܕܐܘܐ ܘܕܐܘܐ ܘܕܐܘܐ، ܒܬ ܥܒܕܝ ܚܕ ܡܢܕܝ ܫܦܝܪܐ ܩܐ ܚܕ ܡܫܬܘܬܐ. ܘܙܡܪ̈ܢ ܚܕܬܐ ܐܝܬܢ 22، 23، 25 ܫܢ̈ܐ، ܩܠܝܗܝ ܫܦܝܪܐ ܘܙܡܪ̈ܝܗܝ ܕܐܕܝܐ ܪܒܐ ܫܦܝܪܐ. ܗܡ ܚܕ ܚܕ ܓܗܐ ܝܘܢ ܬܝܒܐ ܗܕܟܐ، ܫܡܥܢ ܚܕ ܙܡܪܐ، ܠܐ، ܬܢ music ܕܝܢ ܬܐܙܐ ܠܐ ܩܡ. ܝܥܢܝ ܓܢܝ ܩܐ ܓܢܝ، ممكن ܗܘܝܐ ܐܡܝܢܘܬܐ. ܗܕܟܐ ܓܚܟܝ، ܗܕܟܐ ܒܪܣܡܬܐ ܐܬܝܐ ܠܦܬܝ ܕܐܢ ܫܡܥܢ ܠܗ، ܝܗܒܢ ܪܗܬ. ܣܒܒ ܐܚܢܢ ܐܗܐ ܡܙܠܬܐ، ܐܚܢܢ ܫܘܪܝܐ ܝܘܚ، ܠܐ ܒܥܝܚ ܦܪܩܐ. ܓܪܓ ܗܘܝܐ ܐܡܝܢܬܐ. ܡܢܢ ܠܐ ܒܥܝܚ ܦܪܩܐ، ܐܝܐ ܒܥܝܚ ܐܙܠ ܠܩܕܡܐ. ܘܚܪܬܐ ܐܡܢܐ، ܐܡܢܐ ܚܒܝܒܐ، ܐܡܢܐ الفن ܝܠܗ ܚܕ ܡܢܕܝ ܠܐ ܝܬ ܟܠ ܚܕ ܥܡܐ ܡܘܪܕܢܐ، ܟܠ ܚܕ ܥܡܐ ܩܕ ܐܗܐ ܠܫܢܢ ܦܐܫ. ܘܐܦ ܠܫܢܐ ܩܕ ܠܫܢܢ ܦܐܫ، ܣܒܒ ܝܕܥܬ ܐܚܢܢ ܪܒܐ ܣܗܡܐ ܙܘܕܐ ܓܘ ܓܠܘܬܐ، ܐܕܝ ܡܠܬܢ ܓܘ ܓܠܘܬܐ ܒܘܫ ܪܒܐ ܝܠܗ ܡܐܟܐ. ܝܥܢܝ ܗܕܟ ܝܠܗ. So ܐܢܝ ܝܠ̈ܢ ܘܒܢܬܢ ܓܘ ܓܠܘܬܐ ܝܥܢܝ ܠܐ ܝܢܐ ܒܢܝܢ ܡܕܪ̈ܫܝܬܐ ܩܕ ܠܫܢܢ ܡܪܘܚܚ ܠܗ. So ܐܢܝ ܙܡܪ̈ܝܬܐ ܟܠܗ ܝܠܝܦܐ ܝܢܐ، ܚܒܪ̈ܢܐ ܝܠܝܦܐ ܝܢܐ ܡܢ ܙܡܪ̈ܝܬܐ. So ܐܢܝ ܝܠ̈ܐ ܥܠܝܡ̈ܐ ܕܝܢ ܓܪܓ ܐܢܝ ܙܡܪ̈ܐ ܕܝܢ ܥܬܝܩ̈ܐ ܗܝܪܝ ܠܗܘܢ. ܓܪܓ ܗܝܪܝ ܠܗܘܢ، ܡܠܦܝ ܠܗܘܢ ܐܘܪܚܐ ܕܘܙ، ܐܘ ܕܝܠܗ ܐܢ ܐܢܬ ܒܝܕܥܝܐ ܝܘܬ، ܒܠܟܐ ܐܢܝ ܡܢܝ ܒܘܫ ܒܝܕܥܝܐ ܝܢܐ. ܐܝܢܐ ܬܢ ܐܬܚ ܘܬ، ܗܐ، okay، ܪܒܝ ܒܬ ܥܒܕܢܗ، ܐܝܢܐ ܒܠܟܐ ܐܘ ܡܢܝ ܒܘܫ ܒܝܕܥܝܐ ܝܠܗ، ܚܙܝ. ܓܪܓ ܡܠܦܬ ܠܗܘܢ، ܐܝܢܐ ܐܢܐ ܟܣܠܝ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܐ ܚܕ ܙܡܪܐ ܐܙܠ ܩܪܐ music. ܠܐ ܝܠܗ ܒܐܡܪܐ ܐܙܠ ܗܘܐ فيلسوف ܒmusic، ܐܝܢܐ ܐܙܠ ܩܪܐ ܚܕܟܡܐ ܩܠܐ، ܡܘܕܝ ܕܐܟܝ ܙܡܪ، ܕܐܟܝ ܢܦܣ ܫܩܠ. ܕܪܫܬܐ ܐܟܕܝܡܝܬܐ ܛܒܬܐ ܐܝܟܐ ܢܦܣ ܫܩܠ، ܐܝܟܐ، ܝܥܢܝ ܐܢܝ ܡܢܕܝܢ̈ܐ ܝܠܦ ܠܗܘܢ، ܗܝ ܥܕܢܐ ܙܡܪܐ ܒܬ ܗܘܐ ܗܣܢܝܐ ܩܬܗ. ܗܡܢ ܥܠܝ. ܐܢ ܠܐ ܩܪܬ، ܗܝ ܥܕܢܐ ܡܠܦܝ ܠܘܟ ܕܐܟܝ ܫܩܠܬ ܢܦܣ، ܐܢܐ ܒܬܚܪܢ ܐܢ ܬܐܙܐ ܫܘܪܝ ܠܝ، ܐܢܐ ܐܝܐ ܠܐ ܝܕܥܢ، ܒܠܟܐ ܕܝܘܡܐ ܚܕܟܡܐ ܬܪܝ ܬܠܬܐ ܩܠܝ ܫܝܐ ܗܘܐ. ܐܝܢܐ ܚܫ ܠܝ مدرسة ܐܡܪܝ ܩܕ ܩܐ ܪܒܝܬܐ ܐܡܪܝ ܐܢܐ ܩܠܝ ܒܫܝܐ ܝܠܗ، ܐܡܪܗ ܥܒܕ ܠܗ ܩܐܝ test، ܐܡܪܗ ܐܢܬ ܢܦܣ ܠܝܬ ܡܨܝܐ ܫܩܠܬ ܓܘ ܙܡܪܐ. ܐܡܪܗ ܐܗܐ ܡܢܕܝ ܡܘܠܦ ܠܗ ܩܬܝ، ܘܐܢܐ ܪܚܬ ܥܒܝܕܝ. ܐܢ ܡܢܕܝ ܐܢܐ ܐܙܠܝ ܚܕ course ܫܩܠܝ ܠܗ، ܒܘܫ ܪܚܬ ܒܙܡܪܝ ܘܝܕܥܝ ܩܕ ܝܠܗ ܩܐ ܗܣܢܝܘܬܐ ܒܙܡܪܝ، ܪܒܐ ܒܗܣܢܝܘܬܐ. ܘܡܠܦܝ ܠܘܟ ܥܠ stage ܠܐ ܢܟܦܬ، ܡܘ ܗܡܙܡܬ، ܡܘ ܥܒܕܬ، ܐܝܬܢ ܪܒܐ ܡܢܕܝ، microphone ܕܐܟܝ ܕܒܩܬ ܠܗ. ܐܝܬܢ ܪܒܐ ܡܢܕܝܢ̈ܐ ܩܐ ܙܡܪܐ. ܒܗܘܝܐ ܝܘܢ، ܣܙܓܘܪܐ ܝܘܢ ܥܡ ܡܝܩܪܘܬܘܟ ܐܡܢܢ ܚܒܝܒܐ، ܕܐܕܝܘܡ ܝܘܡܐ ܐܝܬܠܢ ܚܕ ܡܢܝܢܐ ܡܢ ܙܡܪ̈ܐ ܥܠܝܡ̈ܐ ܕܐܝܬܠܢ ܣܒܪܐ ܒܝܗ. ܐܝܬܠܢ ܪܒܐ. ܘܪܗܬ ܝܘܬ إنه ܒܬ ܗܘܝܐ ܐܡܝܢܘܬܐ. ܪܒܐ ܪܗܬ ܝܘܢ. ܐܪܐ ܣܙܓܘܪܐ ܝܘܬ ܡܝܩܪܘܬܘܟ ܥܡܝ إنه ܠܐ ܒܥܝܚ ܦܪܣܬܐ ܕܐܢܝ ܡܢ̈ܐ ܕsocial media ܘܐܝܐ ܡܦܫܛܬܐ ܕܝܠܗ ܗܘܝܐ، ܠܐ ܒܥܝܚ ܦܠܛܝ ܚܕ ܡܢܕܝ ܗܘܐ ܡܥܒܕܢܐ ܠܕܐܢܝ ܡܘܗܒ̈ܬܐ، ܠܐ ܒܥܝܚ ܦܠܛܝ ܚܕ ܡܢܕܝ ܠܐ ܗܘܐ ܒܕܗܘ ܫܘܝܐ ܥܠܝܐ. Okay. ܐܝܟ ܟܠ ܐܡܘܬ̈ܐ ܦܠܛ. ܒܥܝܚ ܠܐ ܒܥܝܚ ܚܕ ܡܢܕܝ ܦܠܛ. ܐܝܢܐ ܦܪܩܬܐ ܦܪܩܬܐ، ܐܕܝܐ ܐܚܬܘܢ ܐܝܬܢ ܪܒܐ ܙܡܪ̈ܐ ܡܢ ܒܬܪ ܕܝܕܐ ܫܘܪܝܐ ܝܢܐ، ܗܕܝܐ ܐܚܪܢܐ ܠܐ ܝܢܐ ܒܙܡܪܐ. ܐܝܟ ܚܕ ܡܐܟܠܬܐ ܝܠܗ، ܠܐ؟ ܗܘ ܕܝܠܗ ܨܦܝܝ ܦܐܫ ܥܠܘܠ، ܕܡܠܬ ܩܒܠܐ ܠܗ. ܠܐ ܝܘܢ ܒܐܡܪܐ ܨܦܝܝ ܦܚܠܬܐ، ܝܥܢܝ ܡܠܬ ܩܒܠܐ ܠܗ، ܡܠܬ ܩܒܠܐ ܠܗ ܦܐܫ. ܐܢ ܐܚܪܢܐ ܒܬ ܐܙܠܝ. ܐܘܦ ܗܪ ܐܢܝ ܚܕܬܐ ܕܗܕܟܐ ܒܗܘܝܐ. ܦܠܛ ܚܕ ܡܢܕܝ، ܐܢ ܡܢܕܝ ܚܪܒܐ ܦܠܛ ܠܗ، ܗܘ ܨܦܝܝ ܦܐܫ. ܚܙܝ؟ So ܐܘܦ ܡܢܝ ܗܪ ܗܘ ܡܢܕܝ ܝܠܗ ܟܣܠܝ، ܐܝܢܐ ܥܕܢܐ ܫܚܠܘܦܐ ܝܠܗ، ܗܘ ܕܝܠܗ ܨܦܝܝ، ܗܘ ܕܡܠܬ ܩܒܠܐ ܠܗ، ܗܘ ܕܝܠܗ ܒܙܡܪܐ ܫܦܝܪܐ، ܗܘ ܕܝܠܗ ܟܠ ܡܢܕܝ ܗܘ ܦܐܫ، ܐܢ ܐܚܪܢܐ ܒܬ ܐܙܠܝ. ܪܒܐ ܕܘܙ، ܐܦ ܐܝܐ ܫܪܪܐ ܝܠܗ. ܣܘܕܐ ܒܣܝܡܐ ܝܗܘܐ ܐܡܢܐ ܡܝܩܪܐ. ܐܢܐ ܦܪܨܘܦܐܝܬ ܠܐ ܨܒܥ ܠܝ ܡܢ ܗܡܙܡܢ. ܐܢܐ ܕܠܐ ܨܒܥ ܠܝ. ܗܡܘܢܐ ܐܦ ܚܙܝܢ̈ܐ ܠܐ ܨܒܥܝ، ܝܥܢܝ ܗܡܢ، ܡܝܩܪܐ ܫܠܝܡܘܢ. ܥܒܕܚ ܗܘܐ ܠܗܘܢ ܬܪܝ ܚܠܩܝ̈ܬܐ. ܡܝܩܪܐ ܫܠܝܡܘܢ، ܡܓܕ، ܝܥܢܝ ܩܕܡ ܥܕܢܐ ܪܒܐ ܥܒܝܕܢ، ܗܦܢ ܐܢ ܥܕܢܬ̈ܐ ܐܚܪܝܐ ܠܐ ܝܘܢ ܥܒܝܕܐ ܐܢ ܬܦܩܝܬ̈ܐ. ܐܝܢܐ ܪܒܐ ܚܡܠ ܠܝ، ܒܘܩܪܘܟ ܪܒܐ ܫܦܝܪܐ. ܗܘܝܬ ܒܣܝܡܐ ܪܒܐ ܐܡܢܐ ܡܝܩܪܐ. ܩܕܡ ܕܚܬܡܚ ܡܡܠܠܐ ܐܚܪܝܐ ܒܥܝܬ ܡܩܪܒܬ ܠܗ ܚܕ كلمة أخيرة ܡܘܕܝ ܡܚܒܬ؟ ܐܚܟܝ ܒܥܝܢ ܒܪܟܢ ܪܫ ܫܢܬܐ ܫܘܪܝܬܐ ܩܐ ܕܐܗܐ ܐܘܡܬܐ ܚܒܝܒܬܐ، ܕܝܠܗ ܐܘܓܣܬܐ ܓܘ ܚܝܘܬܗ، ܐܝܬ ܠܝ ܗܝܒܝ ܐܗܐ ܫܢܬܐ 2774 ܗܘܝܐ ܚܕ ܫܢܬܐ ܕܚܘܒܐ ܘܚܘܝܕܐ ܒܝܠ ܐܘܡܬܢ. ܠܐ ܬܚܡܢܝܬܘܢ ܡܢ ܐܝܟܐ ܕܥܕܬܐ ܝܬܘܢ، ܡܢ ܐܡ ܐܬܪܐ ܝܬܘܢ، ܐܡ ܡܬܐ ܝܬܘܢ، ܟܠܢ ܝܘܚ ܚܕ ܕܡܐ ܘܚܕ ܒܣܪܐ. ܗܘܝܬܘܢ ܚܘܒܢ̈ܐ ܡܘܕܠܐ ܘܐܠܗܐ ܥܡܢ ܬܗܘܐ ܗܡܫܐ. ܐܡܝܢ. ܣܒܒ ܐܚܢܢ ܩܕܡܝܬܐ ܬܦܝܩ ܗܘܡܢܚ ܒܡܪܝܐ ܐܠܗܐ. ܐܡܝܢ. ܗܘܝܬ ܪܒܐ ܒܣܝܡܐ. ܒܣܝܡܐ ܥܙܝܙܐ. ܐܝܩܪܐ ܪܒܐ ܓܘܪܐ ܝܗܘܐ ܩܐ ܕܝܢ، ܐܢܐ ܦܪܨܘܦܐܝܬ ܕܡܨܐ ܠܝ ܐܦ ܡܝܩܪܘܬܘܟ ܗܘܬ ܐܪܚܐ ܓܘ ܚܘܪܙܐ ܕܝܝ، ܐܢ ܗܪ ܩܐ ܕܐܘܐ ܚܘܪܙܐ ܘܩܐ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ، ܛܠܒܚ ܩܐ ܡܝܩܪܘܬܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܘܒܪܝܘܬܐ ܒܙܘܕܐ ܒܕܐܢܝ ܙܡܪ̈ܝܬܘܟ. ܒܣܝܡܐ. ܒܣܝܡܐ ܩܐ ܕܐܗܐ ܬܦܩܬܐ ܥܙܝܙܐ. ܥܙܝܙܐ. ܫܠܡܝ ܘܚܘܒܝ ܩܐ ܟܠܗ ܐܬܘܪ̈ܝܐ. ܪܒܐ ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܐܝܐ ܓܗܐ ܠܐ ܐܡܪܢ ܐܝܬ ܠܝ ܣܒܪܐ، أأمل إنه ܡܨܘܐ ܠܝ ܚܝܐ ܠܘܟܘܢ، ܠܐ، ܒܠ ܒܐܡܪܢ ܗܡܘܢܐ ܝܘܢ ܡܨܘܐ ܠܢ ܚܝܐ ܠܘܟܘܢ ܒܐܘܐ ܣܘܕܐ، ܒܐܗܐ ܣܘܕܐ ܘܐܗܐ ܬܦܩܬܐ ܒܣܡܬܐ ܥܡ ܐܡܢܢ ܡܝܩܪܐ ܘܚܒܝܒܐ ܘܠܬܪ ܥܙܝܙ. ܗܠ ܚܠܩܝ̈ܬܐ ܐܬܝܢ̈ܐ ܡܢ ܕܐܗܐ ܚܘܪܙܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.